བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་ཕེས་བུག་བརྒྱུད་དེ་གསན་གཟིགས་མཛད་མཁན་ལ་དྭགས་ཤམ་སྟོད་བར་གསུམ། དེ་ན་ཚོ་བ་ནུབ་ར་ནང་ཟངས་དཀར། དེའུ་མ་ཚད་པའི་ལ་དྭགས་པའི་སྐད་མཁྱེན་མཁན་ཡང་ཀའོ་ང་དང་དཔེར་ན་ནེ་པ་ལི་ཡུལ་ལ་ཡོད་མཁན་ཙོགས། ཡ་དེ་ན་བུ་ཊཱན་ལ་ཡོད་མཁན་ཙོགས། གར་ཞ་ཁུ་ནུ་ལ་ཧུལ་སྤི་ཏི་ཟེར་ཙོགས་སི་ཡུལ་ཀུན་ནི་ནང་ཉེ་ཞ་མང་པོས་གསན་ན་མཛད་འདུག། དེ་སྐྱོད་པ་སང་ཉེ་ཞ་ཚང་མ་ལ་ཚང་མའི་སང་སྔན་ལ་ཇུ་ལེ་ཞུ་ཅེས་དང་། ནས་ག་ཟུག་ང་དང་དེ་རིང་ང་དང་ཞུ་ཅེས་ཅན་ནི་གསུང་ཆོས་པོ་དེ་ནས་ཞེན་པ་བཞི་བྲལ་ཞུ་མཁན་ནི་གསུང་ཆོས་པོ་ཡིན་ནོག། ཨི་གསུང་ཆོས་པོ་ནང་མདང་གོ་མ་ང་དང་བདུན་ཞག་པའི་ནང་ཞུ་མཁན་ནི་གའོ་ང་དང་རྗེ་བཙུན་འཇམ་པའི་དབྱངས་བསྟོད་པ་གཉིས་ཀ་མ་འབྲེལ་ཆེན་མོ་ཞིག་ཡོད་དེ་ནོག། ག་ཟུག་གི་ཞུ་ཡོད་ན་མདང་གོ་མ་ང་དང་རྗེ་བཙུན་འཇམ་པའི་དབྱངས་ཞུ་མཁན་པོ་ང་དང་ཤེས་རབ་པའི་ལྷ་བཞུགས་ཏེ་ནོག། གའོ་ང་དང་སུ་ཞིག་གིས་རྗེ་བཙུན་འཇམ་པའི་དབྱངས་རང་གི་དད་པ་སྙིང་ནས་བཅོས་སེ་གསོལ་བ་བཏབ་སྟེ་རྗེ་བཙུན་འཇམ་པའི་དབྱངས་ལྷར་བསྐྱེད་དེ་རྗེ་བཙུན་འཇམ་པའི་དབྱངས་གཟུངས་སྔགས་བགྲངས་སེ་རྗེ་བཙུན་འཇམ་པའི་དབྱངས་གསོལ་བ་སྨོན་ལམ་བཏབ་ན་བདེན་པ་རང་ང་དང་ཚང་མའི་ནང་གའོ་རིག་པ་འཕེལ་ཅེས་ཡིན་ནོག། ཡང་ན་ང་དང་ཤེས་རབ་པའི་ནུས་པ་ཁྱེར་ཏེ་ན་མ་རྒྱས་སེ་ཆ་ཅེས་ཡིན་ནོག་ཟེར་ཏེ་ཞུས་ཏེ་ནོག་ཧ། གསུངས་པ་སང་ན་འོ་ན་ཙོགས་ལ་དེ་ནས་དེ་རིང་ངི་ཀའོ་ང་དང་ཨི་གསུང་ཆོས་སལ་ལ་མཛད་མཁན་ནི་བླ་མ་བོ་དེ་ནས་ཀའོ་ང་དང་དཔལ་ལྡན་ས་སྐྱ་པའི་བླ་མ་དེ་ནས་ཀུན་དགའ་སྙིང་པོ་ཞུ་མཁན་པོ་ཡིན་ཀྱག། ཁོང་ཁྱེར་ཏེ་ན་དེ་ནས་ཁོང་རང་དགེ་བའི་བཤེས་གཉེན་ག་དགེ་བའི་བཤེས་གཉེན་པའི་མཚན་ལ་ཁྱེར་ཏེ་ན་དེ་ནས་ཅི་ཞུ་ག་རེ། བ་རི་ལོ་ཙཱ་བ་ཞུ་རུ་བ། ཁོང་དགེ་བའི་བཤེས་གཉེན་པོ། སོང་པ་སང་ནས་བ་རི་ལོ་ཙཱ་བ་ཞུས་མཁན་པའི་དེ་ན་དག་ས་ང་དང་བླ་མ་ཀུན་དགའ་བཟང་པོ་ཨ་དེའུ་གསུང་བ་མཛད་དེ་ཀྱག། ད་བླ་མ་ཀུན་དགའ་བཟང་པོ་ཉེ་རང་ཁྱེར་ཏེ་ན་བསྟན་པ་ནང་འགྲོ་བའི་དོན་མ་རྒྱ་ཆེན་མོ་ཞིག་མཛད་དགོས་ཤེས་ཅན་ཞིག་འགྱུར་རེ་ཡོད་དེ་ནོག། སྐྱོད་པ་སང་ན་ཉེ་རང་ངི་བདེན་པའི་རང་ཆོས་སི་ཁ་ནས་དབང་མང་པོ་ཞུ་དགོས་ཟེར་ཞེ་ནོག། ལུང་མང་པོ་ཞུ་དགོས་ཤེས་ཡོད་ནོག། ཁྲིད་མང་པོ་ཞུ་དགོས་ཤེས་ཡོད་དེ་ནོག། གདམས་ངག་མང་པོ་ཞུ་དགོས་ཤེས་ཡོད་དེ་ནོག། མ་ཚད་པའི་དེ་ཚང་མ་ང་དང་ལག་ལེན་ནི་ཁང་ཁྱེར་ཏེ་མ་རྒྱལ་ལ་བཅོས་སེ་ཁྱོང་དགོས་ཤེས་དང་མཉམ་པོ་མཉམ་པོ་ད་ང་དང་ཐབས་དང་ཤེས་རབ་གཉིས་ཀའི་ཐོག་པའི་ཁ་ནས་འགྲོ་བ་སེམས་ཅན་ནི་དོན་རྒྱ་ཆེན་མོ་ཞིག་ཉེ་རང་ཏན་ཏན་ལ་མཛད་དགོས་ཤེས་ཅན་ནི་ལས་འགན་པོ་ཡོད་དེ་ནོག། དེའུ་སྐྱོད་པ་སང་འདི་ཟུག་གི་ལས་ཤེས་ཁ་ནས་ང་དང་རྒྱལ་ལ་ཞིག་ཆ་ཅེས་སི་ཕི་ཡ་ནི་ང་དང་ཤེས་རབ་པོ་མ་ཁག་ཆེན་མོ་འགྱུར་རེ་ཡོད་དེ་ནོག། སྐྱོད་པ་སང་ན་ང་དང་ཤེས་རབ་པོ་རྒྱལ་ལ་ཅིག་མེད་ན་ཅི་ང་དང་ཆོས་དང་འཇིག་རྟེན་གཉིས་ཀའི་ཁ་ཁྱེར་ཏེ་ན་རྒྱལ་ལ་ཅིག་ཤེས་ཐུབ་པ་མེད་ཀྱག། དེ་ནང་ནས་ཡང་ཆོས་ཟེར་མཁན་པོ་རྒྱལ་ལ་ཅིག་ཤེས་ཐུབ་ཅེས་མ་ཁག་པོ་ནོག། སོང་པ་སང་ན་ཤེས་རབ་རྒྱལ་ལ་ཅིག་ཡོང་ཅེས་སི་ཕི་ཡ་ནི་ཤེས་རབ་པའི་ལྷ་རྗེ་བཙུན་འཇམ་པའི་དབྱངས་ང་དང་སྒྲུབ་དགོས་ཤེས་མ་ཁག་ཆེན་མོ་ཡོད་དེ་ནོག་ཞུས་ཏེ་ཁོང་ཀའོ་བླ་མ་ལོ་ཙཱ་བ་དེ་ནས་བ་རི་ལོ་ཙཱ་བ་ཞུ་མཁན་པའི་དེའུ་གསུང་བ་མཛད་དེ་འདུག་བ། དེའུ་གསུངས་པ་སང་ན་དེ་ནས་དེ་ན་བ་རི་ལོ་ཙཱ་བ་ཞུ་མཁན་ནི་བླ་མའི་བཀའ་ནང་བཞིན་ནི་ཀའོ་ང་དང་བླ་མ་ཀུན་དགའ་སྙིང་པོ་ཞུ་མཁན་པོ་ས་སྐྱའི་བླ་མ་ཡིན་ནོག། དེ་ནས་ཀུན་དགའ་སྙིང་པོ་སྐྱེ་དེ་ནས་བདེན་པའི་རང་མ་ནས་རྗེ་བཙུན་འཇམ་པའི་དབྱངས་མ་འཇམ་པའི་དབྱངས་དང་ཞུ་མཁན་ཙོགས་ལ་རང་སྐུའི་ཡོན་ཏན་ག་ཟུག་ང་དང་མཚན་བཟང་པོ་32ནང་དཔེ་བྱད་བཟང་པོ་80། གསུང་གི་ཡོན་ཏན་གསུང་དབྱངས་ཡན་ལག་60། ཐུགས་ཀྱི་ཡོན་ཏན་དེ་ན་ང་དང་ཀའོ་ཡི་འཁོར་བ་ནང་མྱང་འདས་སི་ཆོས་ཚང་མའི་རང་བཞིན་ཚང་མ་མཁྱེན་ཏེ་ཡོད་མཁན་ནི་ཀའོ་མཁྱེན་པ། འོ་དེ་ཟུག་ང་དང་སྐུ་གསུང་ཐུགས་ཀྱི་ཡོན་ཏན་ཚང་མ་ལྡན་མཁན་ནང་བཞིན་ལ་དེ་ན་ཁོང་མཁྱེན་ཏེ་རྗེ་བཙུན་འཇམ་པའི་དབྱངས་དད་པ་སྙིང་ནས་སྐྱེས་ཏེ། དེས་དེ་ནས་ཁེ་ཏེ་ན་དེ་ནས་རྗེ་བཙུན་འཇམ་པའི་དབྱངས་མ་ང་ཏང་རྒྱུན་མཐུད་དེ་ཁོང་ཟླ་བ་6་ཚག་པ་ཞིག་ག་རྗེ་བཙུན་འཇམ་པའི་དབྱངས་མ་སྒྲུབ་པ་མཛད་དེ་ཡིན་ཟེར་ཏེ་ཞུ་ནོག་ཧ། ཟླ་བ་6་རྗེ་བཙུན་འཇམ་པའི་དབྱངས་སྒྲུབ་ས་ན་མཉམ་པོ་དོན་དག་པོ་ཁེ་ཏེ་ན་ཟླ་བ་6་མ་དང་བར་མ་ནས་མ་ཆད་པ་རྗེ་བཙུན་འཇམ་པའི་དབྱངས་སྙིང་དཀྱིལ་ལ་སྒོམ་སེ་གསོལ་བ་མ་ནས་བཏབ་སྟེ་ནང་རང་དད་པ་ནང་མཉམ་པོ་རྗེ་བཙུན་འཇམ་པའི་དབྱངས་ཡིད་ཆེས་དང་མཉམ་པོ། རྗེ་བཙུན་འཇམ་པའི་དབྱངས་ལྷར་བསྐྱེད་དེ་རང་ངི་སྒོམ་སྒྲུབ་པ་ཉམས་ལེན་མཛད་ད་ན་མཉམ་པོ་ཟླ་བ་6་གི་སྟེང་ནས་རྗེ་བཙུན་འཇམ་པའི་དབྱངས་ནང་དེ་ནས་ང་ཏང་གཡས་གཡོན་ལ་རྗེ་བཙུན་འཇམ་པའི་དབྱངས་དེ་ནས་འཁོར་དང་བཅས་པ་སྐུ་གསུམ་དེ་ནས་ང་ཏང་མངོན་སུམ་རང་མིའི་ནང་མིའི་ཐུགས་ཀ་ཚོགས་པ་དངོས་སུ་ཁོ་རང་མཇལ་ཟེར་ཏེ་ཞུ་ནོག་ཧ། དེ་ནས་ཡིན་ན་ཟུག་གི་དེ་དངོས་སུ་མཇལ་མཁན་ནི་ནང་ནས་དེ་ནས་གཙོ་བོ་ཁེ་ཏེ་ན་རྗེ་བཙུན་འཇམ་པའི་དབྱངས་བཞུགས་ཏེ་ནོག། རྗེ་བཙུན་འཇམ་པའི་དབྱངས་ནང་འཇམ་དབྱངས་དམར་སེར་ཞུ་མཁན་པོ་བཞུགས་ཏེ་ནོག། སྐྱོད་པ་སང་ནས་འཇམ་དབྱངས་དམར་སེར་སྐུ་དངོས་སུ་མཇལ་བ་མ་ཚད་པའི་ང་ཏང་ན་མིའི་གདོང་ནང་གདོང་ཐུག་པ་ཙོགས། ཡ་དེ་ནས་ང་ཏང་མིའི་གདོང་ནང་གདོང་ཐུག་སེ་ང་ཏང་སྤེ་ར་བཏང་ཙོགས་པ། ཡ་དེ་མ་ཚད་པའི་མིའི་དེ་ནས་ག་ཟུག་ང་ཏང་སེམས་ནང་སེམས་ཡིན་ནའང་ཕན་ཐོགས་ཅན་ནི་བསླབ་བྱ་བཟང་པོ་སལ་ལ་ཙོགས་པ་རྗེ་བཙུན་འཇམ་པའི་དབྱངས་བདེན་པའི་རང་ཁོང་མ་ང་ཏང་འགྲོ་བ་སེམས་ཅན་ཚང་མའི་དོན་ལ་ཕན་ཐོགས་ཅེས་སི་ཕི་ཡ་དབང་ལུང་ཁྲིད་མན་ངག་མ་མང་པོ་ཁོ་རང་དངོས་སུ་ཁོ་རང་མཇལ་ཏེ་དེ་ཟུག་མང་པོ་སལ་ལ་མཛད་དེ་ཡིན་པིན་ཞུ་ནོག་ཧ་ལ་ལེ། ད་དེ་ནང་ནས་གདམས་ངག་ཅིག་ཅིག་པོ་ག་གདམས་ངག་པོ་ཡིན་ནོག་ཞུ་ན། དེ་ནང་གདམས་ངག་ཅིག་ཅིག་པོ་ཡི་བཞོན་པ་བཞི་བྲལ་ལི་གདམས་ངག་པོ་ཡིན་མོལ་ལ་ནོག། ད་སྐྱོད་པ་སང་ནས་བཞོན་པ་བཞི་བྲལ་ཞུ་མཁན་ནི་གདམས་ངག་པོ་ནས་རྗེ་བཙུན་འཇམ་པའི་དབྱངས་ནི་དེ་ན་ང་ཏང་བླ་མ་ཀུན་དགའ་སྙིང་པོ་དངོས་སུ་ཁོ་རང་སལ་ལ་མཛད་པ་སང་ན། དེ་ན་དེ་སལ་བའི་སྟེང་ནས་དེ་ན་མ་ལ་དེ་ན་བླ་མ་ཀུན་དགའ་སྙིང་པོའི་སང་དེ་ནས་ཀ་དེ་གདམས་ངག་པའི་ནང་དེ་ཟུག་ཚིགས་བཅད་ཅིག་ཡོད་དེ་ནོག། ཚེ་འདི་ལ་ཞེན་ན་ཆོས་པ་མིན། འཁོར་བ་ལ་ཞེན་ན་ངེས་འབྱུང་མིན། གཉིས་སྐྱོད་ད་ལེ། དེ་ན་གཙོ་བོ་ཁེ་ཏེ་ན་བདག་དོན་ལ་ཞེན་ན་བྱང་སེམས་མིན་ཞུ་མཁན་པོ་ནོག། གསུམ། འཛིན་པ་ཆུང་ན་ལྟ་བ་མིན་ཞུ་ནོག། བཞི་པའོ། སོང་པ་སང་ན་ད་དེ་གསུང་ཆོས་ཤིག་སལ་ལ་ན་མཉམ་པོ་ཡིན་ཅེས་པོ་ད་ཁོ་མ་ནི་ཚིག་བཞི་མ་ནི་མེད་དེ་ནོག་པ། ཀ་བོ་ང་ཏང་ཚེ་འདི་ལ་ཞེན་ན་ཆོས་པ་མིན་ཞུ་མཁན་ནང་གཅིག། འཁོར་བ་ལ་ཞེན་ན་ངེས་འབྱུང་མིན་ཞུ་མཁན་ནང་གཉིས། ནས་བདག་དོན་ལ་ཞེན་ན་བྱང་སེམས་མིན་ཞུ་མཁན་ནང་གསུམ། འཛིན་པ་ཆུང་ན་ལྟ་བ་མིན་ཞུས་ཏེ་དོན་དག་ཚིག་བཞི་མ་ནི་གསུང་བ་མཛད་དེ་མེད་ཀྱག། ཡིན་ནའང་ད་དེ་ཚིག་བཞི་པའི་ནང་བདེན་པའི་རང་མ་ནི་ཧ་ལས་ཤེས་སི་ད་མ་ནི་དོན་དག་རྒྱ་ཆེན་མོ་ཞིག་གི་དེ་ནང་གདམས་ངག་ཚང་མ་བསྡུས་སེ་གསུང་བ་མཛད་དེ་ནོག་པ། སྐྱོད་པ་སང་ནས་གོ་མ་ད་ཡུ་མ་ནི་གསུང་ཆོས་པོ། དེ་ནས་བླ་མ་ཀུན་དགའ་སྙིང་པོ་དེ་བོ་ས་ན་ན་མཉམ་པོ་དེ་ནས་བླ་མ་ཀུན་དགའ་སྙིང་པོས་མ་དེ་བོ་སྐོར་ལ་ཐུགས་བསམ་རྒྱ་ཆེན་མོ་ཞིག་ན་དེ་ནས་གོ་མ་མཛད་དེ་དེ་བོའི་སྐོར་ལ་རང་ངི་དེ་ནས་ཀ་བོ་ང་ཏང་ཁོང་ང་ད་ཤེས་རབ་པའི་ལྷ་སྐྱེས་ཏེ་ཡོད་པ་སང་ན་མ་ནི་ཧ་ལས་ཤེས་སི་མ་ནི་ཤེས་རབ་ནུས་པ་མ་ཆེན་མོ་སྐྱོད་དེ་ཡོད་དེ་ནོག། དེ་ན་ནང་བཞིན་གྱི་ནས་ཁོང་ངི་མ་དེ་དོན་དག་བཞི་པའི་སྐོར་ལ་ད་རེས་ཚིགས་བཅད་བཞི་པའི་སྐོར་ལ་ཐུགས་བསམ་སལ་ལ་ན་མཉམ་པོ་ད་དེ་ན་ནི་མ་དོན་དག་མ་རྒྱ་ཆེན་མོ་མང་པོ་ཞིག་བིང་ང་ཡོད་དེ་ཀྱག་དེ་ན་ནི། སོང་པ་སང་ནས་ད་དེ་དོན་དག་ཚང་མ་ཅི་ནོག་ཟེར་རེ་ཁྱོང་ན་མཉམ་པོ་དེ་ནང་ང་ང་ཏང་འཁོར་བའི་ནང་ང་ཡོད་མཁན་ནི་ཆོས་སི་གནས་སྟངས་ག་ཟུག་ཞིག་ཡིན་མིན། ཡ་དེ་ན་ང་ཏང་ཐར་པ་འཁོར་བ་ནས་ཐར་ཡོད་མཁན་ནི་ཐར་པའི་ལམ་ག་ཟུག་ཡིན་མིན། ཡ་དེ་ནས་བྱང་ཆུབ་སེམས་དཔའི་ལམ་ག་ཟུག་ཡིན་མིན། དེ་བོ་མ་ཚད་པའི་དེ་ནས་ང་ཏང་མ་ནི་ད་རྟིང་མཇུག་གི་ང་ཏང་ཐོབ་ཅེས་ཅན་ནི་འབྲས་བུ་མཐར་ཐུག་ཀ་བོ་ང་ཏང་ག་ཟུག་ཞིག་ག་ཐོབ་དགོས་ཤེས་ཡིན་མིན་ཟེར་མཁན་ནི། ད་དེ་ནང་ནས་དོན་དག་པོ་ཁྱེར་ཏེ་ན་དེ་ང་ཏང་གཞི་ལམ་འབྲས་བུ་ཚང་ཀ་སུ་ཞིག་གིས་ང་ཏང་ཉམས་ལེན་བཅོ་ན་མཉམ་པོ་ག་ཟུག་གི་ཚིར་ཀ་ཞིག་གི་ཁ་ཉམས་ལེན་བཅོ་ཅེན་ཟེར་མཁན་པོ་ཚང་མ་ཡི་ཚིགས་བཅད་བཞི་པའི་ནང་ང་བསྡུས་ཏེ་མ་ནི་སལ་ལ་མཛད་དེ་ཡོད་དེ་ནོག། ད་དེ་བོའི་སྐོར་ལ་དོན་དག་པོ་གོ་མ་ང་ཏང་ལས་སླ་མོ་བཅོས་སེ་དོན་དག་པོ་ཞུ་ན། གོ་མ་ང་ཏང་ཚེ་འདི་ལ་ཞེན་ན་ཆོས་པ་མིན་ཞུས་ཏེ་ནོག་ཧ། དོན་དག་ཅི་ནོག་ཟེར་ན། མི་ཚེ་འདི་ནས་ཁོ་རེ་ཁ་མ་ནས་ཆགས་ཏེ་འདུག་པ་ན་མི་ཚེ་འདི་ནས་ཁ་ཆགས་མཁན་པོ་དེ་ཟུག་གི་ང་ཏང་ཆོས་ཤིག་བཅོས་ན་དེ་ཆོས་ཤོག་མཁན་པོ་ཆོས་པ་རྒྱལ་ལ་ཞིག་མེན་ནོག་མོལ་དེན་ཀྱག། སྐྱོ་ད། འཁོར་བ་ལ་ཞེན་ན་ངེས་འབྱུང་མིན་ཞུ་ན་མཉམ་པོ། འི་འཁོར་བའི་ནང་ང་ཡོད་མཁན་ནི་མ་ནས་ང་ཏང་གནས་སྐབས་པའི་སྐྱིད་པོ་བོ་ལ་མ་ནས་ཆགས་སེ་འདུག་པ་ན་ག་ཏོ། དེ་ནས་འཁོར་བ་ན་ཐར་ཅེས་ཅན་ནི་བསམ་བློ་འཁོར་རེ་མ་ནས་ཡོང་ང་མེན་ནོག་ཞུ་ནོག། འཁོར་ར་མེན་ནོག། སྐྱོ་ད། བདག་དོན་ལས་གཞན་ན་ཅང་སེམས་མིན་ཞུ་ན་མཉམ་པོ་རང་རང་བསྟོད་རྐྱང་རྐྱང་བསམ་སྟེ་རང་དོན་རྐྱང་རྐྱང་སྤྱོད་ན་ག་ཏོ་ཏེ་བོ་བྱང་ཆུབ་སེམས་དཔའ་གུན་ནི་ཉམས་ལེན་ཅོ་ཅེས་ཅན་ཅིག་མེན་ནོག་མོལ་ལད་ཀྱག། ནས་ང་ཏང་འཛིན་པ་ཆུང་ན་ལྟ་བ་མིན་ཞུ་ན་མཉམ་པོ་རང་ངི་ད་ན་ཚ་འགྲིག་ཙམ་མཐོན་པོའི་ཁ་ལེབས་ཏེ་ཉམས་ལེན་ཅིག་ཅོ་ནང་ཏེ་དབང་ཁྱེར་ཏེ་ན་ངའི་ཅོ་ཁན་བོ་མ་དྲག་པོ་ཡིན། ངའི་ཅོ་ཁན་བོ་རང་རྒྱལ་ལ་ཡིན། ངའི་ཏེ་བོ་རང་ང་ཅན་ཡིན། འཇིག་རྟེན་ནི་ན་ངའི་སྟེང་ཁ་ནས་སང་ཆོས་པའི་སང་རྒྱལ་ལ་ཞིག་མ་ནེ་མེད་བསམ་ཁན་ནི་ཆོས་སྟང་ཅེས་ཅན་ཅིག་གི་ཁའང་ཏེ་ཙོགས་ལྟ་བ་ཁུར་རད་ན། ཡ་ཏེ་ནེ་ང་ཏང་ཆོས་སི་ན་ཚ་འགྲིག་ཙམ་མཐོན་པོ་མཐོན་པོའི་ཁ་སོང་སྟེ་སྟོང་པ་ཉིད་དི་དོན་དག་གུན་ནི་ཁ་ཐུགས་བསམ་སལ་ཅེས་སི་སྐབས་ཤིག་ལེབ་ན་མཉམ་པོ་ཏེ་བོ་ནང་ཏེ་ནེ་མ་ནེ་ཧ་ལས་ཤེས་སི་ད་ཏེ་ན་རང་རྐྱང་ཞེན་ནེ་འདུག་ག་ན་ཏེ་ན་རང་རྐྱང་ཆགས་སེ་འདུག་ག་ན་ཏེ་བོའང་མ་ནེ་ང་ཏང་ལྟ་བ་ཁྱེར་སོ་རྒྱལ་ལ་ཞིག་ང་ཏང་རྟིང་མཇུག་གི་ཏེ་ནེ་ཀ་བོ་ནུས་པ་ཆེན་མོ་ཅན་ནི་ལྟ་བ་མ་ནེ་སྐྱོན་མེད་ཁན་ནི་ལྟ་བ་ཞིག་སྐྱེ་ཅེས་ཡོད་པིན། ཏེ་ལྟ་བ་བོ་སྐྱེས་ཏེ་མེན་ནོག་གསུངས་ཀྱག་ཡ། སྐྱོ་ད། ད་སོང་པ་སང་ན་ད་ཏེ་ན་ནེ་དོན་དག་ཏེ་ནེ་གོ་མ་ཏེ་བོའི་སང་ཙ་པིག་རིག་རྒྱས་པ་ཅོས་ཏེ་ཞུ་ན། གོ་མ་ང་ཏང་ཚེ་འདི་ལ་ཞེན་ན་ཆོས་པ་མིན་ཟེར་ཏེ་གསུངས་ཟེར་ཏེ་འདུག་པ། ད་མདང་དེ་རིང་ང་ཏང་མི་ཚེ་ཁ་ཆོས་སྒྲུབ་པ་ཉམས་ལེན་མཛད་ཁན་མ་མང་པོ་ཡོད་དེ་ནོག་ཧ། ཆོས་སྒྲུབ་པ་ཉམས་ལེན་མཛད་ཁན་ཡོད་ཀྱག་པ་ཨིན་ན་ཡང་མཐོང་བཟོ་ཨ་ཆོས་ཅོ་ཁན་ཨིན་ཁན་ལ་བསམ་པ་ཏན་ཏན་བཏང་སྟེ་ཁྱེར་ན་ཆོས་མ་ཨིན་ཁན་ཅོ་ཁན་མ་མང་པོ་ཡོད་ད་ཤེས་ཅེས་ཟེར་ནོག། སྐྱོ་ད། ཀ་བོ་ང་ཏང་ད་ཏེ་བོ་ག་ཟུག་ཅེས་ང་ཏང་ཆོས་ཤིག་གྱུར་ར་ཀྱག་ཞུ་ན་ཆོས་ཅོ་ཁན་ཨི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 ན་ཅིག་ནང་ཏེ་ནེ་ང་ཏང་བསྟོད་པ་གོ་ཤེས་ཅན་ནི་མི། ཆོས་ཅོ་ཁན་ནི་མི་ཞིག་ཨིན་ཨིན་ཅིག་ནང་ཏེ་ནེ་ང་ཏང་སུ་ཞིག་གི་སྐྱོན་བཏང་ན་ཏེ་ན་མ་ལ་ང་ཏང་སེམས་པ་ཕམ་ཆ་ཁན་ཧྲོ་ཁྲག་རླུང་ཡོང་བཏང་ཁན་ནི་མི། ཏེ་ནེ་ཆོས་ཅོ་ཁན་ཨིན་ཨིན་ཅིག་ནང་ཏེ་ནེ་རྒྱུ་དཔལ་འབྱོར་མ་ནེ་ཕྱུག་པོ་གོས་ཁན་ནི་མི། ཡ་ཏེ་ནེ་ང་ཏང་ཆོས་ཅོ་ཁན་ཨིན་ཨིན་ཅིག་ནང་ཏེ་ནེ་མ་ནེ་སྐད་གྲགས་ནང་མིང་ཅན་གོ་ཤེས་ཅན་ནི་མི། ཀ་བོ་ང་ཏང་ཙ་པིག་ཞིག་སྐད་གྲགས་མེད་ཁན་ཅོ་ཡོད་མིང་ཅན་མེད་ཁན་ཅོ་ཡོད་ཏེ་ནེ་མ་ལ་སེམས་མེད་ནང་ང་ཧྲོ་ཁྲག་རླུང་ཡོང་ཁན། ཏེ་ནེ་ང་ཏང་ཏེ་ཙོགས་པ་ད་འཇིག་རྟེན་ནི་ནང་ང་ཏེ་ནེ་འཇིག་རྟེན་ཆོས་བརྒྱད་དི་སེམས་ནང་འབྲེལ་ཡོད་ཁན་ནི་ཀ་བོ་ཁྱེར་ཏེ་ན་འཇིག་རྟེན་མ་ནེ་སློབ་སྦྱོང་མ་ནེ་མ་ཅོ་ཁན་ནི་འཇིག་རྟེན་ནི་མིའི་བསམ་པ་ག་ཟུག་ཞིག་ཡོད་པིན། ཏེ་ན་བསམ་པ་རང་ཆོས་ཅོ་ཁན་ནི་མི་ཞིག་གང་ཏེ་ན་བསམ་པ་རང་རྐྱང་ཁུ་རེ་ཆོས་ཤིག་ཅོ་ཁན་ཅོ་ཡོད་ན་ཏེ་ཆོས་པ་རྒྱལ་ལ་ཞིག་མེན་ནོག་མོལ་ཏེ་ནོག་ཡ། སྐྱོད་པ་སང་ན་ད་ཨི་བའི་ནང་ཏེ་ནེ་དོན་དག་པོ་འཇིག་རྟེན་ཆོས་བརྒྱད་དི་ནང་འབྲེལ་ཡོད་ཁན་ནི་ཆོས་ཅོ་ཁན་ཅིག་ཨིན་ན་ཏེ་ཆོས་པ་བོ་ཆོས་པ་རྒྱལ་ལ་ཞིག་མེན་མོལ་ལ་ནོག། ཆོས་ཀ་སྤུས་ཀ་དག་པོ་ཞིག་མེན་མོལ་ལ་ནོག། ཆོས་པ་ཡང་དག་པ་ཞིག་མེན་མོལ་ལ་ནོག། ད་སོང་པ་སང་ན་ཏེ་ནེ་ཏེ་གུན་ནི་ཆོས་པ་ཡང་དག་པ་ཨིན་མིན་ཟེར་ཁན་བོའང་ཕྱོགས་ཤིག་ནེ་ཁོ་ལས་སླ་མོའི་ཚུལ་ལ་ང་ཏང་ཧ་གོ་ཅེས་ཅན་ནང་ཡོད་དེ་ནོག། གཞན་ད་ཁོའི་སེམས་མི་ནང་ང་ཙམ་ཞིག་ཉམས་ལེན་ཡོད་མེད་ཟེར་ཁན་བོ་སུ་ཞིག་ཡང་ཤད་ད་ཐུབ་ཅེས་དཀགས་པོ་ཨིན་ནོག་པ། ཨིན་ན་ཡང་བར་བར་ཀ་ལ་ང་ཏང་ཕི་ལོག་གི་སྤྱོ་བཟོ་ནང་ཟེར་བཟོ་ནང་མཐོང་བཟོ་གུན་ནི་ཁ་ནེ་མང་ཉུང་ཧ་གོ་ཅེས་ཅན་ནང་ཡོང་ང་ནོག། དཔེར་ན་ང་ཏང་ལྟོ་བ་ལ་ནི་མེ་ཤར་དང་ཆུ་སྐྱར་ལ་ནི་ཆུ་ཡོད་ཨིན། བྱང་ཆུབ་སེམས་དཔའི་རིགས་ཅན་ཏེ། རིགས་ནི་མཚན་མ་དག་ལ་ཤེས་མོལ་ལ་མཛད་དེ། ཀ་བོ་ང་ཏང་ཨ་བོ་ཤིག་ནི་དུད་པ་ཞིག་བིང་ཨིན་ན་འོ་ཏེ་བའི་ཁ་ཏན་ཏན་ལ་ང་ཏང་མེ་ཡོད་དེ་ཅི་འདུག་ཅི་ཡ་ཞུ་ན་ཏེ་ནེ་དུད་པ་མ་མང་པོ་བིང་འདུག། ཆུ་ནང་འདུག་ཁན་ནི་ཆུ་སྐྱར་རི་ཇ་ཡོད་ན་ཀ་ཏོ་ཏེ་ཇ་བོ་ཡོད་ཁན་བེ་ཞག་སེ་བདེན་པ་རང་ཨི་ཀོ་ལ་ཆུ་མ་ནེ་ཡོད་ཏེ་འདུག་བསམ་ཁན་བོ་ཐིག་ཚོད་ཅོ་ཉན་ན་ནོག་མོལ་ལ་ནོག། འོ་ན་ཙོགས་པ་མི་ཏེ་ནེ་ཆོས་པ་ཞིག་གི་གྲལ་ལ་ཆུད་དེ་ཡོད་ན་ཡང་ཆོས་པོ་ཆོས་ནང་བཞིན་ཅིག་མ་ནེ་མ་སོང་བ། ཆོས་པོ་མི་ནང་པ་ལ་བསྟན་ཁན་ནི་ཆོས། ཆོས་པོ་ཁྱེར་ཏེ་མ་ལག་མོ་ཞིག་མ་ནེ་མ་ཆ། ཆོས་པོ་ཁྱེར་ཏེ་ན་མ་ནེ་ཀ་བོ་ཁྱེར་ཏེ་དྲི་མ་ཡོད་ཁན་ནི་ཆོས། སྐྱོན་ཡོད་ཁན་ནི་ཆོས། འོ་ཏེ་ཙོགས་པོ་ཏེ་ནེ་ཆོས་ཤིག་ཅོས་ན་ཏེ་ཆོས་པོ་ཆོས་རྒྱལ་ལ་ཞིག་མེན་ནོག་མོལ་ལ་ནོག། སྐྱོད་པ་སང་ན་ཏེ་ཆོས་ཏེ་ཟུག་གི་ང་ཏང་འཇིག་རྟེན་ནི་ནང་ང་འཇིག་རྟེན་ཆོས་བརྒྱད་དང་འབྲེལ་ཡོད་ཁན་ནི་ཐོག་པའི་ཁ་ནེ་ཅོ་ཁན་ནི་ཆོས་ཅོ་ཁན་ཅིག་ཨིན་ན་ཏེ་ནེ་ཏེ་བོ་ཚེ་འདི་ལ་ཞེན་ན་ཆོས་པ་མེན་ཟེར་ཏེ་ད་ཆོས་ཅོ་ཁན་ནི་གྲལ་ལ་ཆུད་ཁན་ཅིག་ཨིན་ན་ཡང་ཁོ་ཆོས་པ་རྒྱལ་ལ་ཞིག་གྱུར་ཏེ་མེན་ནོག་མོལ་ཀྱག་ཡ། འཁོར་བ་ལ་ཞེན་ན་ངེས་འབྱུང་མིན་ཞུ་ན་མཉམ་པོ་ད་ང་ཏང་ཀ་བོ་ཡང་འཇིག་རྟེན་ནི་ནང་ནེ་ཁོ་འཇིག་རྟེན་འཁོར་བའི་ནང་ཡོད་དེ་ནོག་པ། འཇིག་རྟེན་འཁོར་བའི་ནང་ང་ཞ་འཇིག་རྟེན་མི་ནག་པ་ང་ཞ་འཁོར་བའི་ནང་འདུག་ཁན་ཟེར་ཏེ་ཞུ་ཁན་ཙོགས་ལ་ཨིན་ནོག་ཡ། ང་ཏང་བདེན་པ་རང་འཁོར་བའི་ནང་ཡོད་དེ་ནོག། སོང་པ་སང་ན་འཁོར་བའི་ནང་ཡོད་དེ་ཅིག་ནང་འཁོར་བའི་ནང་ན་སྐབས་ཡོད་དེ་ན་མ་ནེ་བདེ་སྐྱིད་ལ་ཆགས་ཅེས་ཅན་ནི་ཅ་ལག་མ་མང་པོ་ཡོང་བ་ཀྱག་ཧ། མིག་གིས་མཐོང་ཅེས་ཅན་ནི་ཅ་ལག་མང་པོ། རྣམ་ཅོག་གོ་ཚོར་ཅེས་ཅན་ནི་སྒྲ་སྙན་པོ། ཡ་དེ་ན་ང་དང་སྣའི་ཁ་ཚོར་ཅེས་ཅན་ནི་དྲི་ཞིམ་པོ། ལྕེའི་ཁ་མྱོང་ཅེས་ཅན་ནི་རོ་མངར་མོ། གཟུགས་པོའི་ཁ་ཐུག་ཅེས་ཅན་ནི་ང་དང་རེག་བྱ་འཇམ་པོ། སོང་པ་སང་ན་དེ་ཙོགས་སེ་ང་དང་འདོད་ཡོན་ལྔ་ཡི་ཀ་བོ་ཁྱེད་ད་ན། ཡོན་ཏན་ནང་འབྲེལ་ཏེ་གནས་སྐབས་ང་དང་དེ་བོ་ལ་འཁོར་རེ་ལུས་ཤེས་ཅན་ནི་ང་དང་ལས་མ་མང་པོ་ཅ་ལག་མ་མང་པོ་ཞིག་ཡོང་ང་ཀྱག། སོང་པ་སང་ན་དེ་ནས་ད་ང་དང་དེ་བོ་ནས་ཅི་ཆ་ཀྱག་ཞུ་ན། དོན་དག་པོ་གི་ད་ང་དང་བདེན་པའི་རང་ཆོས་རྒྱལ་ལ་ཞིག་གི་ཁ་ཆ་མ་ནི་མ་བཅུག་པ་སེམས་པ་དེ་བོའི་ཁ་ཡེངས་བཅུག་ག་ནོག་མོལ་ལ་ནོག་ཡ། སེམས་པ་ཡེངས་ས་ན་ཀ་ཏོ་སེམས་པ་ཆོས་སི་ཁ་ཆ་ཐུབ་པ་མ་ནོག། དྲན་པ་ཆོས་སི་ཁ་ཡོང་ཐུབ་པ་མ་ནོག། ཤེས་བཞིན་པོ་ཆོས་སི་ཁ་ཡོང་ཐུབ་པ་མ་ནོག། དེ་གཉིས་ཀ་མེད་ན་རང་སེམས་ག་ཟུག་ང་དང་ལག་མོ་ཅོ་ཅན། རང་སེམས་ལག་མོ་ཅོ་ཅེས་སི་ཕི་ཡ་ཆོས་ག་ཟུག་ཞིག་ག་སྒྲུབ་ཅན་ཟེར་མཁན་ནི་བསམ་པའོ་ཁོའི་ཁ་སྐྱེ་ཐུབ་ཅན་མ་ཁག་པོ་ཞིག་གྱུར་ར་ནོག། སོང་པ་སང་ན་ང་དང་འཁོར་བ་ཆགས་པའི་དུས་སུ་འདུག་པ་ན་ང་དང་ཆོས་ཤིག་ཅོ་ཡིན་བསམ་མཁན་ནི་བསམ་པའོ་སྐྱེ་ཐུབ་ཅན་མ་ཁག་པོ་ནོག་མོལ་ལ་ཀྱག། སོང་པ་སང་ན་ད་ང་དང་ཡིན་ན་ཟུག་ད་འཁོར་བའི་ཆོས་པོ་ལ་དོན་དག་ང་དང་མདོར་བསྡུས་ཏེ་འདོད་ཡོན་ལྔ་ཟེར་ཏེ་ཡོང་ནོག། གཟུགས་མཛེས་པ། སྒྲ་སྙན་པ། དྲི་ཞིམ་པ། རོ་མངར་བ། རེག་བྱ་འཇམ་པ་ཞུ་མཁན་པོ་ཡིན་ནོག་པ། ད་དེ་ན་ནི་ང་དང་གཟུགས་མཛེས་པ་ཞུ་ན་མཉམ་པོ་དེ་ན་དག་ས་ཀུན་བཟང་བླ་མའི་ཞལ་ལུང་ཀུན་ལ་མིག་ཤེས་གཟུགས་ལ་ཆགས་ན་བྱིན་རླབས་མར་མེ་ཤི་ཟེར་ཏེ་གསུངས་པ་དེ་འདུག་པ། གཟུགས་པོ་ཀ་བོའི་མཐོང་ནོག་ཟེར་ན་མཐོང་ཅེས་ཅན་པོ་མིག་གི་མིག་ཤེས་ཟེར་མཁན་པོའི་མཐོང་ནོག་པ། མིག་གི་ཁ་ཡོད་མཁན་ནི་ཤེས་པ་བོའི་མཐོང་ན་མཉམ་པོ་དེ་མཐོང་མཁན་ནི་ཤེས་པ་བོའི་གཟུགས་པོ་ལྟ་སེ་ན་ཁོའི་ཁ་མ་ཧ་ལས་ཤེས་སེ་ཆགས་སེ་འདུག་པ་ན། དེ་ནས་དཔེར་ན་དེ་ཙོགས་ཤིག་ཡིན་ནོག་ཞུ་ནོག། ང་དང་པད་མ་ལབ་ཙེ་ཟེར་མཁན་པོ་ཀ་ཁ་ནས་འོད་ཅིག་མཐོང་ན་དེ་ན་འོད་པོའི་ཁ་ཁོ་པད་དེ་ན་མ་ལ་ཁོ་རང་མ་ནས་མགྱོགས་པ་ན་མགྱོགས་པ་དེ་འོད་པོའི་ཁ་ཁོ་ལྕེབས་སེ་ཆ་ནོག་པ། དཔེར་ན་ང་དང་མཆོད་མེ་སི་འོད་ཅིག་ཡོད་ན། མཆོད་མེ་འབར་རིན་འབར་རིན་གྱི་ནང་མཆོད་མེ་ཁ་པད་མ་ལབ་ཙེ་ཙམ་ཞིག་ཤིས་ཏེ་ཡོང་བ་མི་རུང་། དེ་ན་ཚོ་ང་དང་ལའིཊ་ཨི་ཟོ་ང་དང་བོར་ཏེ་ཡོད་མཁན་ཊུབ་ལའིཊ་ཁ་ཐོག་ཀུན་ལ་འབུ་ཚིག་ཙམ་ཞིག་ཤིས་ཏེ་ཡོང་བ་མི་རུང་། སོང་པ་སང་ན་དེ་ཚང་མ་ཅི་ནོག་ཟེར་ན་ཁོའི་མིག་པོའི་ཁ་དང་མ་ལྡེ་མོ་ཞིག་མཐོང་ནོག་ཞུ་ནོག། འོད་པོ་ལྡེ་མོ་ཞིག་དེ་བོ་མཐོང་སྟེ་ཁོའི་དེ་ཁ་ལྕེབས་ས་ན་མཉམ་པོ་ཅི་ཆ་ནོག། ཁོ་ཁྱེད་དེ་ན་དེ་ན་ཁ་མེ་ཚིག་སྟེ་ཤི་ཡ་ནོག། ཡ་ང་དང་དེ་ན་ཚ་འབར་ཏེ་ཤི་ཡ་ནོག། འོ་ཟུག་སོང་སྟེ་ཁོའི་སྲོག་པོ་དེ་ཁ་ནས་ཆ་ད་ནོག། འོ་དེ་ན་གཙོ་བོ་ཁྱེད་དེ་ན་གཟུགས་མཛེས་པ་མང་པོ་ཆགས་ན་ནི་ཅི་ཆ་ཆེ་ནོག་ཞུ་ན་རང་གྱོང་ཡོང་ཅེས་ཅན་ཅིག་འགྱུར་ར་ནོག་ཞུ་ཀྱང་མི་ཚེ་ན་སྐྱོ་ད། དེ་ན་གཙོ་བོ་ང་དང་རྣ་ཤེས་སྒྲ་ལ་ཆགས་ན། རི་དྭགས་དམན་པའི་སྲོག་ཟེར་ཏེ་ཞུ་བ་ཟེར་ཏེ་འདུག་པ། ང་དང་རྣམ་ཅོག་ག་ཉན་ཅེས་ཅན་ནི་ཤེས་པ་ཞིག་ཡོད་དེ་ནོག། ཁ་ནས་སྒྲ་མ་ནི་ཧ་ལས་ཤེས་ཟེར་སྒྲ་མ་ནི་སྙན་པོ་སྐད་མ་ནི་ལྡེ་མོ། དེ་ཟུག་ཡོང་ན་མཉམ་པོ་དེ་བོ་ལ་ཧ་ལས་ཤེས་ཟེར་ང་དང་ཆགས་སེ་འདུག་པ་ན། དེ་ནས་རི་དྭགས་སད་མཁན་ནི་ཤན་པ་བོ་ནི་ཁྱེད་དེ་ན་རི་དྭགས་སད་ཅེས་སི་ཕི་ཡ་ཁོའི་མ་སྒྲ་སྙན་པོ་སྲོག་ཧ་ཞུ་ནོག། སྒྲ་སྙན་པོ། སྒྲ་སྙན་པོ་སྲོག་སེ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 ་དེ་ནས་རི་དྭགས་སེམས་ཅན་ཚང་མ་པ་དེ་སྒྲ་བོ་ལ་ཆགས་སེ་མདུན་ལ་སླེབས་པ་ན་མཉམ་པོ་ནི་རི་དྭགས་སེམས་ཅན་ཚང་མ་སད་ཅེས་ལ་ལ་མ་འགྱུར་རེ། སོང་པ་སང་ན་ཅི་འདུག་ཞུ་ན་མང་སང་སྒྲ་ཆགས་སེ་ཆ་ན་རང་མི་ཚེ་ནང་དེ་ཚོ་ན་དང་གྱོང་སླེབས་པ་ནོག་ཞུ་ཡོད་ཀྱང་། རྣ་བ་དྲི་ལ་ཆགས་ན་དེ་ནས་བུང་བ་མེ་ཏོག་ཏུ་འཐོམ་ཞུ་ནོག། ད་ང་དང་སྣ་ཁུང་ཁ་ནས་ཚོར་ཅེས་ཅན་པོ་པ་དྲི་ཞིམ་པོ་ཚོར་ར་ནོག་པ། དྲི་ཞིམ་པོ་དེ་ཞིམ་པོ་ཚོར་ར་ནོག། དེ་དྲི་ཞིམ་པོ་ཚོར་མཁན་ཀུན་ལ་ང་དང་ཞིམ་པོ་རག་བསམ་སེ་དེ་ན་རང་ཆགས་སེ་འདུག་པ་ན། མེ་ཏོག་ཁ་བུང་བ་མ་མང་པོ་འཁོར་ར་ནོག། མེ་ཏོག་ཁ་ཡི་ཟུ་བ་འབེས་ཏེ་ཉི་མ་མེ་ཏོག་ཁ་ཅིག་ཏེ་བོ་ཡོང་ནོག། ཉི་མ་ཤར་ར་ན་མཉམ་པོ་ཁ་བེ་ཁན་ནི་མེ་ཏོག། མེ་ཏོག་ཁ་ཅིག་ཏེ་ཟུག་ཡོང་ནོག། ཟླ་བ་ཤར་ར་ན་མཉམ་པོ་ཁ་བེ་ཁན་ནི་མེ་ཏོག། ག་ཟུག་ཅིག་ནང་ཁོའི་ཁ་བོ་འབེས་ས་ན་མཉམ་པོ་མེ་ཏོག་དྲི་ཞིམ་པོ་ཞིམ་པོ་བིང་ང་ནོག། ཏེ་བིང་ཟ་ན་བུང་བ་ཚང་མ་ཁྱེད་ད་ན་མེ་ཏོག་ཁོ་ན་པད་ཚང་སྐད་བཏང་སྟེ་མ་ནེ་བུང་བ་ཚང་མ་མེ་ཏོག་ཁ་ཅིག་ནང་ཅིག་འདུག་ས་མེད་དེ་རི་ལིན་ནང་ཕུ་ལིན་ཅིག་ནང་ཏེ་མེ་ཏོག་གི་ཁ་ཚང་སྐད་བཏང་སྟེ་འབབ་པ་ཀྱང་ཧ། ཏེ་བོ་ཅི་ཕི་འབབ་སེ་ནོག་ཞུ་ན་ཏེ་ན་མེ་ཏོག་པའི་ཁ་ནེ་དྲི་ཞིམ་པོ་ཡོང་ཁན་བེ་ཞག་སེ་ཏེ་བོ་ལ་སྣུམ་མ་ལ་ཏེ་ཁ་འབབ་པ་ཀྱང་། ད་ཡིན་ནའང་ང་དང་ཉི་མ་ཡོལ་ལེ་ཆ་ཟ་ན་ཡིན་འགྲོ་ཡ་མེ་ཏོག་པོ་ཁྱེད་ད་ན་ཁ་ཚུམ་སེ་ཆ་ན་མཉམ་པོ། ཡ་ང་དང་ཟླ་བ་ཤར་ར་ན་མཉམ་པོ་ཁ་ཚུམ་སེ་ཆ་འགྲོ། ཏེ་ཁ་ཚུམ་སེ་ཆ་ན་མཉམ་པོ་ད་རེས་མེ་ཏོག་གི་ཁ་དྲི་ཞིམ་པོ་ཆགས་སེ་ཡོད་ཁན་ནི་བུང་བ་སེམས་ཅན་ཙམ་ཞིག་ཡོད་ནའང་ཏེ་ཚང་མ་མེ་ཏོག་གི་ནང་ཁུ་བ་ཐུམ་སེ་ཤི་ཡ་ནོག་མོལ་ལ་ནོག། འོ་ན་ཙོགས་མང་སྟེ་ང་དང་དྲི་ཞིམ་པོ་ཆགས་སེ་འདུག་ག་ན་ཏེ་ན་བེ་ཞག་སེ་ཁྱོད་རེ་མི་ཚེ་ཁ་མ་ནེ་གནོད་སྐྱེལ་ཅིག་ལེབ་ཤེས་ནོག་མོལ་ལ་ནོག་ཡ། དེ་ནས་ད་ང་དང་ཅི་ནོག་ཞུ་ན། ལུས་རེག་བྱ་ལ་ཆགས་ན་གླང་ཆེན་འདམ་དུ་ཟག་ཟེར་ཏེ་གསུངས་ཟེར་ཏེ་འདུག་བ། ད་གཟུགས་པོའི་ཁ་ཁྱེར་ཏེ་ང་དང་མ་ནི་འཇམ་པོ་གོས་ལག་འཇམ་པོ། དེ་ན་ཙོགས་གཟུགས་པོའི་ཁ་ང་དང་རང་པ་བདེ་མོ་ཞིག་ཡོང་ཅེས་ཅན་ཅིག་ཡོད་ན། དེ་བོ་ལ་དེ་ནས་ལུས་སི་ལུས་ཤེས་ཟེར་མཁན་ནི་ལུས་སི་ཁ་ཡོད་མཁན་ནི་ཤེས་པ་བོ་ནི་མྱོང་ནོག་པ། མྱོང་ས་ན་ཡིན་པོ་དེ་ཤེས་པ་བོ་ལ་མ་བདེ་མོ་ཚོར་རྒྱག་ད་ཧ་ལས་ཤེས། དེ་བོ་ལའང་ཁྱོད་རང་མང་སང་ཆགས་ཏེ་འདུག་གེད་ན། དེ་ནས་དེ་བོའི་ཁ་ནང་ཁྱོད་རང་མི་ཚེ་ནང་གྱོང་སླེབས་ཅེས་ཅན་ཅིག་ཡིན་ནོག་ཟེར་ཏེ་ཞུ་ཡོད་ཀྱང་། གཟུགས་སྒྲ་དྲི་རོ་ད་རོ་ལུས་ཏེ་ཀྱང་། ལྕེ་ཤེས་རོ་ལ་ཆགས་ན་ཉ་མོ་ལྕགས་ཀྱུས་བཟུང་ཟེར་ཏེ། ང་དང་ཨི་ཁར་ཇི་མ་ནི་ཅི་ལོ་བྲོ་བ་ཞིམ་པོ་རག་མི་རག་ཟེར་མཁན་པོ་ཀ་བོའི་ཧ་གོ་ནོག་ཟེར་ན་ལྕེའི་ཁ་ནས་མྱོང་ས་ནོག་པ། ལྕེའི་ཁ་ཐོག་ལྕེ་ཤེས་ཞུ་མཁན་ནི་ཡོད་དེ་ནོག་ཀ་བོ་ལྕེའི་ཁ་ཐོག་ཁོས་དེ་ཤེས་ཐུབ་མཁན་ནི་ཤེས་པ་ཡོད་དེ་ནོག་དེ་ཤེས་པ་བོ་ལྕེའི་ཁ་ཡོད་པ་སང་ན། ཁར་ཇི་ཟ་སྟེ་ཁར་ཇི་ནང་ཚ་རག་ག་ཁར་ཇི་ནང་ཚ་མི་རག་ག་ཁར་ཇི་བོ་མ་ཞིམ་པོ་ཚོར་རག་ག་ཁར་ཇི་བོ་མ་ནི་ཁན་ཏེ་རག་ག་ཡང་ན་མངར་མོ་རག་ག་ཡང་ན་སྐྱུར་མོ་རག་ག་ཡང་ན་ཀ་ཟུག་ཞིག་རག་ཟེར་མཁན་པོ་ཚང་མ་ལྕེའི་ཁ་ནས་ཧ་གོ་ནོག་པ། སོང་པ་སང་ན་མང་སྟེ་ཁྱོད་རང་ལྕེའི་ཤེས་པ་བོ་དེ་ཙོགས་ཁར་ཇི་ཟེར་ར་ཙོགས་སུ་ནི་ཁ་ཆགས་ཏེ་འདུག་གེད་ན། དེ་ན་དེ་ཙོགས་ཤིག་གི་ནང་བཞུགས་ནོག་ཀ་བོ་ང་དང་ཉ་ཟུམ་མཁན་ནི་ཉ་པ་བོ་ནི་ཁྱེར་ཏེ་ན་ཉ་ཟུམ་ཟེར་ན་ལྕགས་ཁུག་བཏང་སྟེ་ལྕགས་ཁུག་གི་ཁ་ཐོག་ག་ཟས་ཉུང་ཅིག་གི་ཁ་བཏང་ས་ཀྱག་དཔེར་ན་ཤེག་ཙོགས་ཤིག་གི། དེ་བོ་ཉུང་ཅིག་བཏང་སྟེ་ལྕགས་ཡོག་ག་བཏང་ན་མཉམ་པོ། དེ་ན་ཉ་ཚང་མ་ཧ་མ་གོས་པ་དེ་མ་ནི་མངར་མོ་ཞིག་ཡོད་འགྲོ་ཡ་ག་ཟུག་ཤོད་འགྲོ་དེ་བོ་ཟ་ཅེས་ཅོ་ན་མཉམ་པོ་ཁོའི་ཨི་ཨ་ཟུག་གི་ཅི་ལོ་ང་དང་ཆུ་ཏོ་བོ་ཁྱེར་ཏེ་ན་ཨི་ན་གོ་ཁ་དེ་ནི་ཉ་མ་ནི་ཟུམ་ཅེས་ལ་ལ་མོ་གྱུར་རེ་ཀྱག་སོང་པ་ས་ནས་མང་སྟེ་ཁྱོད་རང་ལྕེ་ཤེས་པོ་ཆགས་སེ་འདུག་གེད་ན་དེ་བོའི་ཁ་ནང་ཁྱོད་རང་མི་ཚེ་ཁ་གྱོང་སླེབ་བ་ནོག་མོལ་ཏེ་ནོག་ད་དོན་དག་ག་བོའི་ཁ་ཕབ་ས་ནོག་ཞུ་ན་ང་དང་ཨི་འཁོར་བའི་ནང་ང་ཡོད་མཁན་ནི་འདོད་ཡོན་ལྔ་ཡི་ཆགས་ཏེ་ཡོད་མཁན་པོ་ཚང་མ་ང་དང་མང་སྟེ་ཆགས་ཏེ་ཆ་ན་མི་ཚེ་ནང་གྱོང་སླེབས་ཅེས་ཅན་པོ་ཡིན་ཀྱག་ཡ། དཔེར་ན་ང་དང་དུག་ཅིག་ནོག་པ། ང་དང་མི་ཞིག་ཡིན་པ་ནི་ཕན་ལ་མི་ཞིག་གི་ཁ་མི་འདྲ་མི་འདྲ་དགོས་ས་ནོག་དཔེར་ན་མི་ཞིག་ག་དེ་རིང་ང་དང་ལུས་ཤེས་པོ་ཁྱེར་ཏེ་ན་རེག་བྱ་ཆགས་ཏེ་ཡོད་ན་ནི་གོས་ལག་མ་ནི་ཉི་མ་རེ་རེ་ནང་ང་གོས་ལག་གསུམ་གསུམ་བཞི་བཞི་པོ་ཅེས་ཅན་ན་གོས་ལག་དེ་གོས་ལག་པོ་ནང་དེ་ནས་མ་ཧ་ལས་སེ་རིན་ཆེན་མོ་དང་ཀ་ན་གོས་ལག་དེ་ན་ཙོགས་ཁྱེར་ཏེ་ན་ད་ཁོའི་མ་ནི་མགོ་ནས་བཏང་སྟེ་རྐང་པའི་པ་བུ་ཚག་པ་མགོའི་ཏི་པི་ཚག་པ་ཁོའི་གཟུགས་པོའི་ཀ་གོན་ཆ་ཅན་ན་གོས་ལག་ཀ་ཟུག་ཞིག་གི་ནང་དེ་ཚང་མ་མ་ནི་ད་མ་ནི་ཀམ་པ་ནི་ཡོད་མཁན་ནི་གོས་ལག་དེའང་ཁྱེར་ཏེ་ན་མ་ནི་དག་ས་ཀོ་ལི་ཊི་ཅན་ཞུ་ཡ་མེད་ན་ད་མ་ནི་སྤུས་ཀ་དག་པོ་ཡོད་མཁན་རྒྱུ་བཟང་པོ་ཡིན་མཁན་དེ་ཟུག་གི་གོས་ལག་རིན་ཅན་མང་པོ་ཙམ་ཞིག་གོན་ན་ཡང་ཁོའི་གཟུགས་པོ་ཤ་ཁྲག་གྲུབ་མཁན་ནི་གཟུགས་པོ་ཞིག་ཡིན་ནོག་སོང་པ་སང་ཁོའི་ཁ་མང་པོ་ཞིག་ཁྱོད་རང་དེ་ཁ་འགྲོ་སོང་བཏང་སྟེ་ཡང་ཅང་ཕན་ཆེ་ཞིག་མེད་དེ་ནོག་ཟེར་ཏེ་ཞུས་ཏེ་ཀྱག་ད་དོན་དག་པོ་ཤོད་ད། སོང་པ་སང་ན་དེ་ན་ཙོགས་ཁྱེར་ཏེ་ང་དང་མིག་གི་མཛེས་པོ་ཅན་ནི་མ་ཧ་ལས་ཤེས་སི་ལྡེ་མོ་མཐོང་བ་ནང་རང་ན་རང་སེམས་པ་ཧ་གོ་བཏང་ཐུབ་པ་མེད་ན་དེ་བོའི་ཁ་ནང་ཁྱེ་རི་མི་ཚེ་ཁ་དགག་བྱ་ཡོང་ནོག་ཁྱེ་རི་མི་ཚེ་ཁ་སྐྱོན་སླེབས་ཤིག་ཡོད་དེ་ནོག་རྣམ་ཅོག་ཁ་ནས་ཚོར་ཅེས་ཅན་ནི་སྒྲ་སྙན་པོ་ཞིག་ཡིན་ན་ཡང་ཁྱོད་རང་བདེ་མོ་བཅོས་ཏེ་ད་ལྟེ་བའི་ནོག་པའི་ད་ང་དང་ཆོས་དང་མ་འབྲེལ་ཁ་ནས་དེ་ན་འཇིག་རྟེན་ནི་གཏམ་སྣ་མིན་སྣ་ཚོགས་ལ་ང་དང་ཆགས་སེ་ཆ་ན་དེ་བོའི་ཁ་ནས་ཁྱོད་རང་གྱོང་ཡོང་ང་ནོག་ཟེར་ཏེ་ནོག་པའི། དྲི་མ་ཞིམ་པོ་ཞིག་ཡིན་ནའང་ད་ང་དང་ཡིན་ནོག་པ། ང་དང་དྲི་ཞིམ་པོ་ཡོང་ཅེས་ཅན་པོ་སྣ་མིན་སྣ་ཚོགས་ན་ཡོང་ང་ནོག་ཁར་ཇི་བོ་ནི་ཁ་ནས་དྲི་ཞིམ་པོ་ཡོང་ང་ནོག་ཇ་འཐུང་ཅེས་ཅན་ཀུན་ནི་ཁ་ནས་དྲི་ཞིམ་པོ་ཡོང་ང་ནོག་ཡ་དེ་ན་ཙོགས་ཁྱེར་ཏེ་ང་དང་ཨིན་ན་ཟུག་གི་དམིགས་བསལ་ལས་ཁོ་རང་དྲི་མ་དམིགས་བསལ་ལས་ང་དང་ལུས་ལ་བྱུག་ཅེས་ཅན་ཅིག་ཡིན་འགྲོ་ཅི་ཚང་མའི་ཀ་དྲི་ཞིམ་པོ་ཅན་ག་ཟུག་ཅིག་ཡིན་ན་དེ་ན་མང་པོ་ཆགས་ན་སྐྱོན་ཡོང་ང་ནོག་ཞུ་ནོག་ཡ། སོང་པ་སང་ན་དོན་དག་མདོར་བསྡུས་ཏེ་ཀ་བས་ན་ང་དང་ཨི་ཙོགས་འདོད་ཡོན་ལྔ་མང་སྟེ་མང་པོ་ཆགས་ན་དེ་ནི་ཁྱེ་རི་མི་ཚེ་ཁ་དགག་བྱ་སླེབ་བ་ནོག་ཁྱེ་རི་མི་ཚེ་མ་ནི་དོན་དག་ཆེན་མོ་སྒྲུབ་ཅེས་ཅན་ནི་མི་ཚེ་ཞིག་གི་ཁ་དོན་དག་ཆེན་མོ་སྒྲུབ་བཅུག་ཅེས་ལ་མ་ཁོས་སྐྱོན་བཏང་ནོག་མོལ་ཏེ་ནོག་ཡ། འོ་དེ་སོང་པ་སང་ན་འཁོར་བ་ལ་ཞེན་ན་ངེས་འབྱུང་མེད་ཟེར་ནོག་ག་དེ་ཙོགས་སུ་འཁོར་བའི་ནང་མང་སྟེ་ང་དང་ཞེན་ནས་ཆགས་ཏེ་འདོད་ཡོན་ལྔ་ཆགས་ཏེ་འདུག་ག་ན་ག་འདུག་དེ་ན་ཁྱོད་རང་འཁོར་བ་ནས་ཐར་ཡིན་བསམ་མཁན་ནི་བསམ་པ་ཡོང་ཐུབ་པ་མེད་ནོག་མོལ་ལ་ནོག་འཁོར་བ་ནི་ང་ཨི་འཁོར་བའི་ནང་ང་ཅི་ཟེར་ན་འཁོར་བའི་ནང་སྐྱོན་པོ་ནི་ཁྱེ་རི་མ་མཐོང་། མ་མཐོང་པ་སང་ན་ཁྱོད་རང་ན་འཁོར་བ་ནི་ང་དང་ཐག་རིང་ང་ཕྱིན། འཁོར་བ་ནི་ང་ག་ཟུག་ལའང་ཐར་བཅུག་ཡིན་བསམ་མཁན་ནི་ཕི་ཡ་ཆོས་ཅོ་བ་ས་ནོག་དེ་ཆོས་ཅོ་ཅེས་སི་བསམ་པ་ཁྱེ་རི་ན་ཡོང་ཐུབ་པ་མ་ནོག་ཅི་ཞུ་ན་ད་རེས་དེ་ཤེས་པ་ཚང་མའི་ཁོ་དགག་སྐྱིལ་བཏང་སྟེ་བོར་ར་ནོག་ཟུམ་སྟེ་བོར་ར་ནོག་ཧེ་མོལ་ཏེན་ཀྱག་ད་དེ་བོ་ང་དང་གཟུགས་པོ་ནང་འབྲེལ་ཡོད་མཁན་ནི་སྤེ་ར་ཡིན་ནོག་ཧེ། ད་གཟུགས་པོ་ནང་འབྲེལ་མ་ཡིན་ཁན་ནི་ཨིན་ན་ཟུག་གི་ང་ཏང་ཕི་ལོག་གི་མཐོང་ཅེས་ཅན་ནི་རིགས་ཀུན་ལ་བསམ་པ་བཏང་སྟེ་ཁྱེར་ན་ཡང་། ད་ཆགས་ཅེས་ཅན་ནི་རིགས་མ་མང་པོ་ཡོད་དེ་ནོག། རྒྱུ་དཔལ་འབྱོར་ལ་ཆགས་པའི་ཆགས་པ། གཏམ་སྙན་གྲགས་ལ་ཆགས་པའི་ཆགས་པ། ཐོབ་གོ་ས་ལ་ཆགས་པའི་ཆགས་པ། ད་དེ་ན་ནི་ཁྱེད་དང་ཁ་ཅིག་མ་ནི་མང་སྟེ་མ་ནི་རྒྱུ་འགྲིག་ཙམ་ཕྱུག་པོ་ཆ་ན་མཉམ་པོ། མ་ནི་དེ་འོ་ཞིག་ནི་མ་ནི་ང་ཏང་ཅི་ལོ་ད་ཅ་ལག་མ་རིན་ཅན་མང་པོ་ནང་ཚང་མ་མ་ནི་ནང་ཡིན་ནང་མ་འདུག་སེ་ནང་པོ་ཁྱེད་དང་ཧ་ལས་ཤེས་སེ་ད་མ་ནི་གནས་སྐབས་ཨི་མི་ཚེ་གཅིག་པོ་ཕི་ཡ་མ་ནི་མན་པ་ད་ཁོའི་ནང་པོ་ད་མ་ནི་འཛམ་བུ་གླིང་ངི་ནང་མ་སྐད་གྲགས་ཆེན་མོ་ཅན་ནི་ནང་། ཕི་ནང་གཉིས་ཀའི་ཁ་ཤིང་གཏུབ་ཅེས་ཅན་ནི་ནང་ཅིག་ཡོད་ན་ཡང་ད་དེ་ཙོགས་ཤིག་ཡོད་ན་ཀ་ཏོ། དེ་ནང་པའི་ནང་དེ་ནི་བོར་ཅེས་ཅན་ནི་ཅ་ལག་ཚང་མ་རིན་ཅན་རྐྱང་རྐྱང་མ་ནི་གསེར་ནང་དངུལ་ནང་གཡུ་བྱུ་རུ་མུ་ཏིག་རིན་པོ་ཆེའི་རིགས་རྐྱང་རྐྱང་མ་ནི་མེད་ཁན་ནི་ནང་། ད་དེ་ཟུག་ཞིག་ཡོད་ན་དེ་ན་དེ་མི་བོ་ད་ཁོ་དེ་ནང་པོ་ཕངས་ཏེ་ཆ་ལ་ཀ་ནེ་ཕོད་དེ། ཁོ་དེ་ང་ཏང་རིན་ཅན་ནི་ཅ་ལག་པོ་ཚང་མ་ཕངས་ཏེ་ཆ་ལ་ཀ་ནེ་ཕོད་དེ། སོང་པ་སང་ན་རྒྱུ་དཔལ་འབྱོར་ལ་ཆགས་པའི་ཆགས་པ་ཞུ་ནོག། འོ་དེ་འཁོར་བ་ལ་ཆགས་ས་ནི་ཆགས་པ་ཡིན་ནོག། སྐྱོ་ད་ལེ། ད་ནི་ཡང་ཅི་ཅིག་ཏུ་ཤོད་ཀྱང་ང་ཏང་ཨི་འཇིག་རྟེན་ནི་ཁ་མ་ནི་པད་ཁོ་མ་ནི་སྐད་གྲགས་མིང་ཅན་ནི་གྱུར་ཡོད་ན། དཔེར་ན་ང་ཏང་ཁོ་འདུག་ཅེས་ཅན་ནི་ཁོ་འདུག་སའི་སིཊ་ཅིག་གི་ཁ་ལེབས་ཏེ་ཁོ་དེ་བའི་ཁ་ནི་མ་ཧ་ལས་ཤེས་སི་སྐད་གྲགས་གྱུར་ཡོད་ན། དེ་སིཊ་པོ་ཕངས་ཏེ་ཆ་ལ་ཁོ་མ་ནི་བསམ་པ་ཡོང་ཅེས་མ་ཁག་པོ་ཆེ་ཀྱག་ད། སོང་པ་སང་ན་ད་འོ་ན་ཅི་བྱུང་ད་ཕངས་ཏེ་ནི་ཆ་མ་ཕོད། མ་ནི་ཡིན་ད་མ་ནི་ཕངས་ཅེས་ཅན་ནི་དུས་ལ་སླེབས་པ་ཡིན་ནང་ད་ག་ཟོ་ཕན་མ་སྤྲོ་ཅན་ནི་ཡིན་ད་དེ་ཙོགས་ཟེར་ཏེ་ཁ་ཅིག་པད་ཆགས་སེ་འདུག་པ་ནོག། འོ་དེ་ནོག་ཡ། སོང་པ་སང་ན་དེ་ན་ཡང་མཉམ་པོ་ཅི་ནོག་ཞུ་ན་བ་འཇིག་རྟེན་ནི་མ་ནི་ཧ་ལས་ཤེས་སི་སྐད་གྲགས་ནང་མིང་ཅན་གྱུར་རེད་ན། དེ་ནི་ཁོའི་སྐད་གྲགས་ནང་མིང་ཅན་པོ་ནང་མཉམ་པོ་ཐག་རིང་ལ་བེས་ཏེ་ཆ་ཅེས་པོ་ལ་མ་ནི་ཐ་ད་མེད་ཀྱག། སོང་པ་སང་ན་དོན་དག་པོ་ཁྱེད་དེ་ན་རྒྱུ་དཔལ་འབྱོར་ལ་ཆགས་པའི་ཆགས་པ། གཏམ་སྙན་གྲགས་ལ་ཆགས་པའི་ཆགས་པ། ཐོབ་གོ་ས་ལ་ཆགས་པའི་ཆགས་པ། འོ་དེ་ཚང་མ་ག་ན་ན་ཡོང་བ་ཀྱག་ཞུ་ན་འཁོར་བའི་ནང་ནས་ཡོང་བ་ཀྱག། སོང་པ་སང་ན་དེ་ཙོགས་སི་ཁྱོད་རང་མང་སྟེ་དེ་འོ་ལ་ཆགས་ཏེ་འདུག་ག་ན། མིང་ང་ཆགས་ཏེ་འདུག་ག་འགྲོ། སྲིད་ལ་ཆགས་ཏེ་འདུག་ག་འགྲོ། གོ་ས་ལ་ཆགས་ཏེ་འདུག་ག་འགྲོ། དཔལ་འབྱོར་ལ་ཆགས་ཏེ་འདུག་ག་ན། དེ་ནས་ཁྱོད་རང་ཆོས་ཤིག་བཅོ་ཡིན་བསམ་ཁན་ནི་བསམ་པ་ཡོང་ཅེས་མ་ཁག་པོ་ཡིན་ནོག་མོལ་ལ་ནོག། དེ་འོ་སྐྱོད་པ་སང་ན་འཁོར་བ་ལ་ཞེན་ན་ངེས་འབྱུང་མེད་ཞུ་ནོག་ཡ། ད་བདག་དོན་ལ་ཞེན་ན་བྱང་སེམས་མེད་ཞུ་ན་མཉམ་པོ། ང་ཏང་ངི་ལས་ཅོ་ཅེས་ཅན་པོ་ཚང་མ་རང་ངི་དོན་རྐྱང་རྐྱང་ཅོ་ནོག། ད་རང་ངི་དོན་ནང་འགྲིག་ཙམ་འགྲུབ་སྟེ་ཆད་ན་དེ་ནི་ཅི་ནོག་ད་ངའི་ནང་ཁམས་པ། ད་དེའང་འགྲིག་ཙམ་འགྲོ་ན་གཉེན་དྲུང་པོ། དེའང་འགྲིག་ཙམ་སོང་སྟེ་ན་རོ་བ་ཁྱིམ་མཚེས། དེའང་འགྲིག་ཙམ་སོང་སྟེ་ན་ཡུལ་པ་ས་མི། དེའང་འགྲིག་ཙམ་སོང་སྟེ་ན་རང་ངི་མི་རིགས་གཅིག་པའི་མི། དེའང་འགྲིག་ཙམ་སོང་སྟེ་ན་རང་ངི་ཀ་མི་རིགས་གཅིག་པོ་ཀ་ཡུལ་གཅིག་གི་ནང་འདུག་དེ་མི་བོ། དེའང་འགྲིག་ཙམ་སོང་སྟེ་ན་དེ་སང་ཉེ་འཁོར་ལ་ཡོད་ཁན་ནི་མི་བོ། ད་སོང་པ་སང་ན་དེ་ཚང་མ་རྒྱ་ཆེན་མོའི་ཆེན་མོའི་ནང་ང་ཏང་ཐུབ་ཅེས་དང་མ་ཁག་པོ་ཡིན་ཀྱག་པ། ཡིན་ནའང་ང་ཏང་དོན་དག་པོ་ད་རེས་འཕྲོས་ཏེ་ཡོང་ཁན་ཙོགས་ལ་རང་ཟེར་ཁན་པའི་ནང་ནས་རང་ངི་དོན་རྐྱང་རྐྱང་ཅོ་ཡོད་ཀྱག་ཡ། སོང་པ་སང་ན་ཁྱོད་རང་ལས་ཅི་ཞིག་ཅོ་ཡོད་ནང་དེ་བོ་རང་དོན་ཅིག་ག་བསམ་པ་ཁུར་ཏེ་ཅོ་ཡོད་ན་ཀ་ཏོ། དེ་ནས་ཁྱོད་རང་དེ་ལས་པོ་ལས་རྒྱལ་ལ་ཞིག་མ་ནོག་མོལ་ལ་ནོག། བསམ་པ་རྒྱ་ཆེན་མོ་བཏང་ཁན་ནི་ལས་ཤིག་ཁྱོད་རི་ཅོས་ཏེ་མེད་ནོག་མོལ་ལ་ཀྱག་ཡ། ཅི་ཡ་ཞུ་ན་བསམ་པ་རྒྱ་ཆེན་མོ་བཏང་ཁན་ནི་ལས་པོ་ཁྱེད་དེ་ན་རང་ངི་དོན་དག་ལ་ཅོ་མ་ནོག། གཞན་མའི་དོན་དག་ལ་ཅོ་ནོག་མོལ་ལ་ནོག། དེ་ན་གཙོ་བོ་ཁྱེད་དེ་ན་བྱང་ཆུབ་སེམས་དཔའ་འོ་ནི་མ་ནི་ཐུགས་སེམས་རྒྱ་ཆེན་མོ་བ་སྐྱེད་དེ་ཕྱག་ལས་མཛད་པ་སང་ན་གཞན་དོན་ནི་ཕྱག་ལས་ཤིག་པས་ནི་རང་དོན་ནི་ཕྱག་ལས་ཤིག་མ་ནི་མཛད་ད་མེད་ནོག་མོལ་ལ་ནོག། དེ་འོ་སྐྱོད་པ་སང་བདག་དོན་ལ་ཞེན་ན་བྱང་སེམས་མེད་ཞུ་ནོག་ཡ། ང་ཏང་དེ་རིང་ལས་ཆེན་མོ་ཞིག་ཅོ་ན་ད་རང་ངི་དོན་དག་ཡིན་ད་ཡིན། དེ་རིང་ལས་ཆུང་ཞིག་མ་ནི་མ་ཅོ་ནའང་རང་ངི་དོན་དག་ཅིག་པའི་ཁ་ཅོ་ཅེས་སི་བསམ་པ་ཁུར་ཏེ་ཅོས་པ་སང་ན་དེ་ནས་ཁྱོད་རང་བསམ་པ་རྒྱ་ཆེན་མོ་ཞིག་གི་ལྡན་ནི་ཁ་བསམ་པ་བཏང་སེ་ལས་ཤིག་མེད་ནོག་མོལ་ཏེ་ཀྱག། དེར་སོང་པ་སང་བདག་དོན་ལ་ཞེན་ན་བྱང་སེམས་མེད་ཞུ་ཀྱག། ད་དེ་ནས་ང་ཏང་ཅི་ནོག་ཟེར་ན་འཛིན་པ་བཅུག་ན་ལྟ་བ་མིན་ཞུས་ཏེ། ད་དེ་བོ་ཡིན་ནོག་ག་བོ་ཁྱེད་ད་ང་ཏང་ཆོས་ཤིག་ཅོས་ཏེ་ཅོས་ཏེ་ན་ཚ་འགྲིག་ཙམ་མི་ཁ་ལེབ་པ་ནང་། དེ་ན་ང་ཏང་ལྟ་བ་ཟེར་ཁན་བོ་དེ་ཟུག་ཞིག་ནོག། ང་ཏང་ཤེས་རབ་ནང་འབྲེལ་ཡོད་ཁན་ཞིག། ཤེས་ཐུབ་ཁན་ནི་ཤེས་ཏེ་ཆོག་ཁན་ནི་ཤེས་རབ་ནང་འབྲེལ་ཡོད་ཁན་ནི་ལྟ་བ་ཞིག་ཁོ་ན་བསམ་པ་གྱུར་ཡོད་ན། ད་དེ་ཙོགས་པ་ཤེས་ཁན་བོ་ལ་ཁོ་རའི་རང་བཞིན་བོ་ག་ཟུག་ཡིན་མིན་ཤེས་ཁན་ལྟ་བ་ཡོང་དགོས་ཀྱག་ཡ། ཁོའི་རང་བཞིན་པོ་རང་མ་འབྲེལ་ཁན་ལྟ་བ་ཡོད་ན་དེ་ལྟ་བ་བོ་དེ་ཙམ་རྒྱལ་ལ་ཞིག་མེན་ཀྱག། ཁོའི་རང་བཞིན་པོ་ཙམ་ཞིག་ཁོའི་མ་ན་ང་ཏང་རང་བཞིན་པོ་ཧ་གོ་དེ་ཙམ་ཞིག་གི་ཁོའི་ནང་ལྟ་བ་སླེབས་པ་ན་དེ་ཙམ་ཞིག་གི་ཁོའི་ཀ་ཤེས་རབ་སླེབས་པ་ཀྱག། འོ་ད་དེ་ཤེས་རབ་པོ་འགྲིག་ཙམ་འཕེལ་ལེ་འཕེལ་ལེ་འཕེལ་ལེ་ཆ་ན་མཉམ་པོ་ནས་དེའང་ཁྱེར་ཏེ་ན་ཨི་བོ་རང་མ་ནས་དྲག་པོ་ཡིན་བསམ་ཁན་ནི་ཡང་ཨ་འོ་སེ་ཀ་བསམ་པ་ཞིག་ན་མཉམ་པོ་རགས་ཏེ་ཡོང་ན་དེ་ནས་དེ་ལྟ་བ་བོའང་ཡང་དེ་ཙམ་རྒྱལ་ལ་ཞིག་མེན་ནོག་མོལ་ལ་ནོག་པས། སོང་པ་ས་ནས་མ་ནས་ན་ཚ་མཐོན་པོའི་མཐོན་པོའི་ཁ་ལེབ་བ་ན་མཉམ་པོ། ཆོས་པོ་དེ་ཟུག་ཤེས་བསམ་པ་ཐོང་སེ་ཅོ་ཅེས་དེ་ཀ་བོ་ང་ཏང་སྟོང་པ་ཉིད་དེ་དོན་དག་སྐོར་ལ་ཐུགས་བསམ་སལ་ཏེ་ཉེ་རང་སྟོང་ཉིད་དེ་སྐོར་ལ་སྒོམ་མ་ན། སྟོང་ཉིད་ཟེར་ཁན་པོ་ཁོ་རང་སྒོམ་ཅེས་པོ་རང་མ་འཇིགས་པོ་ཡིན། སྟོང་ཉིད་སྒོམ་ཅེས་པོ་རང་མ་ཅན་ཡིན། ད་ང་མ་ནི་ཨི་འཇིག་རྟེན་ནི་ཁ་སྟོང་ཉིད་སྒོམ་ཤེས་ཁན་ཅིག་ཡོད་ད་ཧེ་བསམ་ཁན་ནི་བསམ་པ་ཡོང་སེ། དེ་ནང་མ་ནི་ངས་སྟོང་ཉིད་ད་ཁ་བསམ་པ་ཐོང་སེ་ཁྱེར་ན་མ་ནི་ཆུ་ཚོད་2་ཆུ་ཚོད་3། དེ་ཙམ་ང་མ་ནི་སྟོང་ཉིད་དེ་སྐོར་ལ་བསམ་པ་ཐོང་ཐུབ་པ་རག། ད་ང་མ་དྲག་པོ་རག། ངའི་དད་པ་མ་ནི་དྲག་ཅེས་མ་ནི་ང་ཏང་ཤུགས་ཆེན་མོ་གྱུར་རེ་རག། ངའི་དད་པ་མ་ནི་ནུས་པ་ཆེན་མོ་གྱུར་རེ་རག། ངའི་སེམས་པ་མ་ནི་ཧ་ལས་ཤེས་སི་མ་ནི་སེམས་པ་སྟོབས་ཆེན་མོ་གྱུར་རེ་རག་བསམ་ཁན་ནི་བསམ་པ་ཞིག་ཡོངས་ཏེ་ཁྱོད་རང་དེ་ཙོགས་ཀྱི་ཆོས་ཤིག་ཅོ་ན། འོ་དེ་ལྟ་བ་བོའང་ཁྱེད་དང་ཁྱོད་རང་ལྟ་བ་རྒྱལ་ལ་ཞིག་མེན་ནོག་མོལ་ཏེ་ནོག་ཞུ་ལ། དེ་བོ་སོང་པ་སང་ན་ད་དོན་དག་ང་ཏང་ད་རེས་པའི་སང་ཙ་པིག་ཞིག་རྒྱས་པ་ཅོ་ན་དེ་ཟུག་ཞིག་ཡིན་ཁན་ཀྱག། ད་དེ་ནས་ད་ཡི་བའི་ཚིག་པའི་ནང་ཡང་ཅིག་ཅིག་ཅི་ཕིང་ཡང་ཀྱང་ཞུ་ན། འདི་ཞག་ང་ཏང་དྭགས་པོ་ཐར་རྒྱན་ནི་ནང་ང་ཐུན་མོང་ཕྱིའི་སྔོན་འགྲོ་བློ་ལྡོག་རྣམ་བཞི་ཞུས་ཏེ་ཀ་བོ་ང་ཏང་ཨི་སེམས་པ་རྩོག་པོ་ངན་པ་ཚང་མ་ཨང་བ་མེད་ཁན་ཅོ་ཨིན། དེ་མེད་ཁན་ཅོ་ཅེས་སི་ཐབས་ལ་དལ་འབྱོར་རྙེད་པར་དཀའ་བ། འཆི་བ་མི་རྟག་པ། ལས་རྒྱུ་འབྲས། འཁོར་བའི་ཉེས་དམིགས་ཞུས་ཏེ་ཞུ་ཡ་མེད་ད། འོ་དེ་དོན་དག་པོ་ཚང་མ་ཡང་ཨིན་ན་ཚིགས་བཅད་པའི་ནང་སྟན་ཏེ་སལ་ལ་མཛད་ད་ཀྱག། ད་དེ་བོ་ག་ཟུག་ག་ཡིན་ཀྱག་ཞུ་ན་ཀ་ཏོ། ཚེ་འདི་ལ་ཞེན་ན་ཆོས་པ་མིན་གསུང་བ་མཛད་ཁན་ནི་དོན་དག་པས། ད་ང་ཏང་དལ་འབྱོར་རྙེད་པར་དཀའ་བ་ནང་འཆི་བ་མི་རྟག་པ་ལས་རྒྱུ་འབྲས་ཞུ་ཁན་ནི་དེ་གསུམ་ཀ་དེ་ནང་དོན་ནི་མོལ་ལ་ནོག། སོང་། ཚེ་འདི་ལ་ཞེན་ན་ཆོས་པ་མིན་ཟེར་ཏེ། ཅི་ཡ་ཞུ་ན་ད་རེས་ཞུ་ཁན་ནང་མ་འབྲེལ་ཆེན་མོ་ཡོད་ཀྱག་ཡ། ཀ་བོ་ང་ཏང་མི་ཚེ་འདི་ནས་ཁ་ང་ཏང་མང་སྟེ་མི་ཚེ་འདི་ན་ཁ་མང་སྟེ་ཆགས་སེ་འདུག་པ་ན། དེ་ནས་རང་མི་ཚེ་ཁ་སྐྱོན་སླེབས་ཅེས་ཡོད་དེ་ནོག་ཧེ་མ་མོལ་ས། སོང་པ་ས་ནི་ཁྱོད་རང་མི་ལུས་རིན་པོ་ཆེ་ཟེར་ཁན་བོ་མ་ནི་དཀོན་མོ་ན་ནི་དཀོན་མོ་མ་ནི་ཐོབ་པ་མེད་ཀྱག། ང་ཏང་དེ་ཙོགས་སི་དཀོན་མོ་ཞིག་གི་ལས་བཟང་པོ་མང་པོ་ཞིག་བསགས་སེ་མ་ནི་སྐབས་སྐབས་རེ་ག་མ་ནི་ཐོབ་ཅེས་ཆ་མེད་ན་ཀ་ཏོ། དག་ས་ཐོབ་པའི་དུས་ལ་རང་ང་དེའོ་བསམ་པ་བཏང་ཤེས་ཏེ་ཧ་མ་གོ་ན། དེ་ནས་མི་ལུས་རིན་པོ་ཆེ་རྩ་ཆེན་མོ་བཀོད་ལ་ཆ་ཅེས་སི་འཇིགས་སུ་ཡོད་དེ་ནོག་ཞུ་དེ་ནོག་ཡ། དེའོ་སོང་པ་སང་ན་ཚེ་འདི་ལ་ཞེན་ན་ཆོས་པ་མིན་ཞུ་ན་མཉམ་པོ་ཨི་ཙོགས་སི་མི་ཚེ་མ་ནི་མི་ལུས་རིན་པོ་ཆེ་རྩ་ཆེན་མོ་ཞིག་ཐོབ་པའི་སྐབས་ལ་ཁྱེད་རང་ཆོས་དང་འབྲེལ་ཡོད་ཁན་ནི་ཞིག་གི་ཐོག་མི་ཚེ་ཕུད་ད་ཉན་ན་མེད་ན་ཀ་ཏོ། དེ་ན་ཁྱོད་རང་མི་ཚེ་བོ་བཀོད་ལ་སོང་སྟེ་ནོག་ཞུ་ནོག། འོ་དེ་བའི་ནང་ནས་ཅི་དོན་ན་ནོག། དལ་འབྱོར་རྙེད་པར་དཀའ་བ་ཞུ་ཁན་བོ་དོན་ན་ནོག། གཉིས་པ་བོ་ཁྱེད་དེ་ན་ཚེ་མི་རྟག་པ། དག་ས་ཨི་མི་ཚེ་བོ་ཁྱེད་དེ་ན་ཀ་བོ་ང་ཏང་འགྱུར་བ་ཆེན་ཆ་ཅེས་ཅན་ཡིན་ཁན་བོ་ཨིན་ན་མི་ཚེ་བོ་ར་ཁོ་རེ་ཁན་འདུག། ཉེ་ཞ་རང་ཐུགས་བསམ་སལ་ལ་ཡ། ཙམ་ཞིག་མི་ཚེ་ནང་འགྱུར་བ་ཆ་རུག་ཟེར་ཁན་བོ་ཉེ་ཞ་རང་ཐུགས་བསམ་སལ་ཉན་ཅེས་སི་ནོག། རང་ན་རང་སེམས་པ་དྲིས་ན་རང་ཁ་ནས་ལན་ཐོབ་ཅེས་ཡོད་དེ་ནོག། དེ་རིང་སང་ལོ་མ་ནི་དྲུག་བདུན་ཅིག་གི་སྔན་ལ་ངས་མ་ནི་མིག་ཚང་མ་མ་ནི་རྒྱལ་ལ་བཅོས་སེ་མཐོང་བ་པིན། རྣམ་ཅོག་ཚང་མ་རྒྱལ་ལ་བཅོས་སེ་ཚོར་བ་པིན། སྣ་ཁུང་ཚང་མ་དྲི་མ་རྒྱལ་ལ་བཅོས་སེ་ཚོར་བ་པིན། ཡ་དེ་ན་ཚོ་བ་ཁྱེད་དང་ངས་ཁའི་ཁ་ན་དེ་ཟུག་སྤེ་ར་ལེ་མོ་བཏང་ཉན་ན་པིན། གཟུགས་པོའི་ཁ་ནས་ན་ང་མ་ཁྱུ་ཅན་ཡོད་པིན། ཡིན་ནའང་ཅི་བྱུང་ད་དག་སང་དུས་པའི་ཁ་མིག་གི་ནང་ཐག་རིང་ཡང་མཐོང་ཐུབ་པ་མི་རུག་ནོ་ནོ། རྣམ་ཅོག་གི་ནང་མ་ཐག་རིང་ནི་ཚོར་མི་རག་ནོ་ནོ། དྲི་མ་ཡིན་ནའང་ཅི་ད་ཡོང་མི་རག། ད་མ་ནི་སྣ་ཁུང་ཟུར་མོ་ཡོང་ས་སྣ་ཁུང་བའང་འགགས་ཏེ་རག་སྟེ་ཧ། ཁར་ཇི་ཟ་ནང་མ་ནི་དེ་ཙམ་ཞིམ་པོ་ཞིག་ཚོར་མི་རག་སྟེ། སྔན་མ་ཡོད་ད་དེ་ཧ་ལས་ཤེས་སི་ཁྱུ་ཅན་ཡོད་པིན་པ། ཡིན་ནའང་ད་ཅི་བྱུང་ནོ་ནོ་དང་དེ་རིང་ཁྱུ་ད་མི་རག་སྟེ་ཡོང་དོ། འོ་དེ་ཚང་མ་ཅི་ནོག་ཟེར་ན་མི་ཚེ་ནང་འགྱུར་བ་སོང་ཚར་ཁན་བི་བཞག་སྟེ། ད་ད་རེས་ཞུ་ཁན་ཙོགས་ལ་འཆི་བ་མི་རྟག་པ་ཞུ་ཁན་བོ་ཚེ་མི་རྟག་པ་ཟེར་ཁན་བོ་དེ་ནང་འགྱུར་བ་ཆ་ཀྱག། དེ་ན་ལས་རྒྱུ་འབྲས་ཟེར་ཁན་བོ་ནི་ཡིན་ནའང་ཅི་ནོག་ཞུ་ན་ཁྱོད་རང་ཚེ་འདི་ནས་ཁ་གཅིག་པོ་ཞིག་བསམ་པ་བཏང་སེ་ཆོག་ཁན་ནི་ལས་པོ་ཁྱེད་ད་ན་ དེ་ཙམ་བསམ་པ་རྒྱ་ཆེན་མོ་ཞིག་བཏང་མ་ཐུབ་ཁན་ནི་ལས་ཤིག་ཡིན་པ་སང་འབྲས་བུའང་རྒྱལ་ལ་ཞིག་ཡོང་མ་ནོག་མོལ་ལ་ནོག་ཡ། དཔེར་ན་ང་ཏང་དེ་རིང་ཟ་ཅེས་ཅན་ནི་ཁར་ཇི་ཉུང་ཅིག་ཁུར་ཏེ་ཁྱོང་མེད་ན། དེ་རིང་ཟ་ཅེས་ཅན་ནི་དེ་རིང་ཅོ་ཅེས་ཅན་ནི་ཕི་ཉུང་ཅིག་མ་ནེ་ཁུར་ཏེ་ཁྱོང་མེད་ན་ཁོ་དེ་རིང་ཚར་ཆ་ཅེས་ཅན་ཅིག་ཡིན་ནོག་བ། འོ་དེ་ཙོགས་ཤིག་ཁོས་ན་མང་པོ་ཞིག་ཡོང་བ་མ་ནོག་མོལ་ལ་ནོག། དེ་ན་ཙོགས་ཁྱེད་དང་དགེ་བ་ཞིག་ཁྱོད་རེ་བསམ་པ་ཆུང་ཅིག་བཏང་སང་དགེ་བ་ཞིག་ཅོ་ན་དེ་ཙམ་ནུས་པ་ཞིག་ཐོབ་བ་མ་ནོག། སྡིག་པ་ཞིག་ཙོགས་ཤིག་ཡིན་ནའང་ཁྱོད་རེ་མ་ནེ་སྡིག་པ་བོ་ཁྱེད་དེ་ན་ཀའོ་ང་ཏང་དུས་ཐུང་ཅིག་ན་དེ་ཙམ་ཅིག་ཅོ་མ་ནེ་ཅོ་མེད་ན་ཁ་ཏོ་དེ་བས་བྱས་ཏེ་སྡུག་བསྔལ་བོ་མ་ནེ་དུས་ཐུང་ཅིག་ན་མ་ནེ་དུས་ཡུན་རིང་མོ་ཞིག་གི་ཐོབ་ཅེས་ཤིག་ཡོང་བ་མེད་ཀྱག། སོང་པ་སང་ན་ད་དོན་དག་པོ་ཡིན་ན་ཅི་ནོག་ཞུ་ན། ཚེ་འདི་ལ་ཞེན་ན་ཆོས་པ་མིན་གསུང་བ་མཛད་མཁན་པའི་ཁ་ནས་དལ་འབྱོར་རྙེད་པར་དཀའ་བ་འཆི་བ་མི་རྟག་པ་ལས་རྒྱུ་འབྲས་ཞུ་མཁན་པོ་འོ་དེ་གསུམ་པོ་ཡིན་ན་ད་ན་ཀྱག་ཡ། སྐྱོ་ད། དེ་ནས་གཉིས་པ་བས་ན་འཁོར་བ་ལ་ཞེན་ན་ངེས་འབྱུང་མིན་ཞུ་བ་མཛད་མཁན་པའི་ཁ་ནས། འཁོར་བའི་ཉེས་དམིགས་ཞུ་ནོག། ད་འཁོར་བའི་སྐྱོན་ཚང་མ་ཡིན་ན་གཏོང་ནོག། ཅི་ཡ་ད་ནི་འཁོར་བའི་སྐྱོན་ཞུ་ན་དམྱལ་བའི་ནང་ང་སྐྱེས་ན་ཚ་གྲང་ངར་སྡུག་བསྔལ་འདུག། ཡི་དྭགས་ལ་སྐྱེས་ན་བཀྲེས་སྐོམ་མི་སྡུག་བསྔལ་འདུག། དུད་འགྲོ་ལ་སྐྱེས་ན་བླུན་རྨོངས་བཀོལ་སྤྱོད་དེ་སྡུག་བསྔལ་འདུག། མི་ལ་སྐྱེས་ན་སྐྱེ་རྒ་ན་འཆིའི་སྡུག་བསྔལ་འདུག། ཡ་ལྷ་མ་ཡིན་ལ་འཐབ་རྩོད་དེ་སྡུག་བསྔལ་འདུག། ལྷ་ལ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་འདུག། དེ་ནང་ནས་ཡང་མི་ཡི་སྡུག་བསྔལ་གཅིག་པའི་ཁ་བསམ་པ་བཏང་སེ་ཁྱོང་ན་ཡང་མི་ཡི་སྡུག་བསྔལ་འདུག། ཏན་ཏན་འདུག། མིག་གིས་མཐོང་འདུག། རྣམ་ཅོག་གིས་ཚོར་འདུག། མ་ནེ་ལྟ་ཆ་ཆེ་འདུག། དག་ས་རང་ཁོ་རང་མི་ཡི་སྡུག་བསྔལ་ཡོད་མཁན་ཙམ་ཞིག་མི་རུག་ཉེ་ཞ་གཟིགས་ཤེས་ནོག། འོ་དེ་སོང་པ་ས་ནས་འཁོར་བ་ལ་ཞེན་ན་ངེས་འབྱུང་མིན་ཟེར་ཏེ་གསུང་བ་མཛད་མཁན་པའི་ཁ་ནས་ཅི་ལྟ་ན་ཀྱག་ཞུ་ན། ད་འཁོར་བའི་སྐྱོན་པོ་ཚང་མ་དེ་ན་ནས་ལྟ་ན་ཀྱག་ཡ། ད་སོང་པ་ས་ནས་དལ་འབྱོར་རྙེད་པར་དཀའ་བ་འཆི་བ་མི་རྟག་པ་ལས་རྒྱུ་འབྲས་འཁོར་བའི་ཉེས་དམིགས་ཞུ་མཁན་པོ་ཚང་མ་ཡི་ཁ་ན་བསྟན་འདུག་བ། ད་སོང་པ་ས་ནས་དེ་ན་བློ་ལྡོག་རྣམ་བཞི་བོའང་ཡིན་ནའི་ནང་ན་བསྟན་ཏེ་ཁྱོང་ནོག། ད་དེ་ཁ་ནས་ཁྱེད་དེ་ན་དག་ས་ང་ཏང་ཚིག་རྐང་གསུམ་པའི་ནང་ང་དེ་ནས་ཅི་འདུག་ཞུ་ན། ད་བདག་དོན་ལ་ཞེན་ན་བྱང་སེམས་མིན་གསུང་བ་མཛད་མཁན་པའི་ཁ་ནས་ཅི་དོན་དག་ལྟ་ན་ཀྱག་ཞུ་ན། ད་ང་ཏང་མི་ཨི་ཙོགས་བློ་ལྡོག་རྣམ་བཞི་རྒྱལ་ལ་བཅོས་ཏེ་ཐུགས་བསམ་སལ་ཚར་པའི་སྟིང་ནས་ཧེ། ད་དེ་ཞག་ཞུས་པའི་ངས་བློ་ལྡོག་རྣམ་བཞི་ཉེ་ཞ་ཀ་ནས་མེད་པ་རྒྱལ་ལ་བཅོས་ཏེ་ཐུགས་བསམ་སལ། ཅི་ཡ་ཟེར་ན་བློ་ལྡོག་རྣམ་བཞི་ཙམ་ཉན་མཁན་རྒྱལ་ལ་བཅོས་ཏེ་ཐུགས་བསམ་སལ་ལ་ཤེས་ཟེར་ན། དེའི་སྟིང་ནས་སྔོན་འགྲོ་བོ་གཞི་ནས་ཡོང་ནོག་ད། ཉེ་ཞ་སྐྱབས་འགྲོ་ཉམས་ལེན་ཅོ་ཅེས་ཅན་པོའང་གཞི་ནས་ཡོང་ནོག་ད། གཞི་ནས་ང་ཏང་ཚོགས་ཞིང་སྐྱེད་ཅེས། གཞི་ནས་ང་ཏང་ཅི་ལོ་སྐྱབས་འགྲོའི་ཉམས་ལེན་དངོས་གཞི་ཅོ་ཅེས། གཞི་ནས་བསྡུ་རིམ་ཅོ་ཅེས་ཚང་མ་ཡོང་འདུག་བ། སོང་པ་སང་ན་འོ་ཙོགས་ང་ཏང་བློ་ལྡོག་རྣམ་བཞི་སྔན་ལ་ད་རིང་སྔན་ལ་ཚིག་རྐང་གཉིས་པའི་ཁ་བསྟན་མཁན་ནི་བློ་ལྡོག་རྣམ་བཞི་ཁྱོད་རང་ཉམས་ལེན་རྒྱལ་ལ་ཆ་ཐུབ་བ་མེད་ན། སྐྱབས་འགྲོ་བའང་རྒྱལ་ལ་ཆ་ཐུབ་བ་མ་ནོག། རྡོར་སེམས་པོའང་རྒྱལ་ལ་ཆ་ཐུབ་བ་མ་ནོག། ཡ་དེ་ནས་དེ་ན་མ་ཚད་པའི་བླ་མའི་རྣལ་འབྱོར་པའང་རྒྱལ་ལ་ཆ་ཐུབ་བ་མ་ནོག། དེ་ནས་ཁྱོད་རང་ཁྱད་པར་སྔོན་འགྲོ་བྱམས་སྙིང་རྗེ་བྱང་ཆུབ་པའི་སེམས་ཟེར་མཁན་དང་ཡི་དམ་མའི་ལྷ་ཟེར་མཁན་དེ་ཚང་མ་དེ་ནས་ཕྱག་རྒྱ་ཆེན་པོ་ཟེར་མཁན་ཨ་མཇུག་ནས་བསྟན་ཅེས་ཅན་ཚང་མ་མ་ནས་སོ་སོ་ནོག་ད། དེ་ཚང་མ་ཐུག་ས་ཀ་བའི་ཁ་ཐུག་སྟེ་ཀྱག་ཞུ་ན་འོ་ཡི་བློ་ལྡོག་རྣམ་བཞི་བའི་ཁ་ཐུག་སྟེ་དེ་ནོག་ཡ། བློ་ལྡོག་རྣམ་བཞི་བོ་དེ་ཟུག་ཞིག་ཡིན་ནོག། ཀ་བོ་ཉེ་རང་ཁང་པ་བརྟན་པོ་ཞིག་ཡིན་བསམ་ན་ཁང་པའི་གྲུའི་གྲུ་རྡོ་བཏང་བ་ཙོགས་ནོག་ད། ཁང་པའི་གྲུའི་གྲུ་རྡོ་བོ་ད་པད་རྒྱལ་ལ་བཅོས་སེ་བཏང་ནོག་པ་ང་ད། རྩིག་དཔོན་མཁས་པ་ཚང་མ་བོ་དེ་ཁྱོངས་སེ་སྐྱོད་དེ་ཉེ་རང་ཨི་ཁ་སྐྱོད་ཨི་ཁ་གྲུ་རྡོ་ཡི་བཀལ་དགོས་ཤེས་འདུག་པ་ཟེར་ཏེ་ཁྱོངས་སེ་དེ་ནས་ང་ཏང་དེ་ཚང་མ་ཐིག་སྐུད་ཚང་མ་ཡི་ཟོ་ར་ནས་ད་མ་ནས་ཡོས་ཏེ་མི་རུ་བ་ཏན་ཏན་ཏིག་ཏིག་བཅོས་ཏེ་དེ་གྲུ་རྡོ་བོ་བཀལ་ལ་ནོག་པ། ད་དེ་གྲུ་རྡོ་ཡོད་ན་ཅི་ཆ་ནོག། ཁང་པའང་ཐོ་རེ་ཡོད་མཁན་ཞིག་གི་འགྲོ་བ་ནོག་ཁང་པ་འོ་རང་། སོང་པ་སང་ན་འོ་དེ་ཁང་པའི་གྲུ་རྡོ་བཀལ་ལ་ཙོགས་པར་བརྟན་པོ་ཀ་བོ་ཡིན་ནོག་ཞུ་ན་བརྟན་པོ་འགྱུར་དགོས་ཤེས་དང་ཁག་ཅན་པོ་བློ་ལྡོག་རྣམ་བཞི་ཟེར་མཁན་པོ་ཡིན་ནོག་ཡ། ད་བློ་ལྡོག་རྣམ་བཞི་ཙམ་ཞིག་རྒྱལ་ལ་ཆ་ན་དེ་ནས་དེ་བའི་ཁ་ནས་ཅི་ཆ་ནོག། ཉེ་རང་སྐྱབས་འགྲོ་རྒྱལ་ལ་ཆ་ནོག། ཉེ་རང་རྡོར་སེམས་རྒྱལ་ལ་ཆ་ནོག། ཉེ་རང་བླ་མའི་རྣལ་འབྱོར་རྒྱལ་ལ་ཆ་ཀྱག། ཉེ་རང་ཁྱད་པར་སྔོན་འགྲོ་རྒྱལ་ལ་ཆ་ཀྱག། ཉེ་རང་ཡི་དམ་རྒྱལ་ལ་ཆ་ཀྱག། དེ་ཚང་མ་ཡི་དམ་རྒྱལ་ལ་ཆ་མི་ཆ། ཁྱད་པར་སྔོན་འགྲོ་རྒྱལ་ལ་ཆ་མི་ཆ། ཡ་དེ་ནས་ང་ཏང་ཐུན་མིན་ནང་གི་སྔོན་འགྲོ་ཆ་མི་ཆ་བོ་ཐུན་མོང་ཕྱིའི་སྔོན་འགྲོ་ཁ་རག་ལས་ཏེ་ཡོད་ཟེར་ཏེ་དེ་བོ་ཡིན་པ་སང་ན་དེ་ནས་བླ་མ་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་ཆོས་དངོས་གཞི་བས་ཀྱང་སྔོན་འགྲོ་ཟབ་ཟེར་ཏེ་གསུང་བ་མཛད་མཁན་སྔོན་འགྲོ་འོ་ཡི་སྔོན་འགྲོ་བས་ནོག་ད། སྤྱིར་བཏང་ནི་སྔོན་འགྲོ་ཚང་མ་ལ་གོ་ན་འགྲིག་གི། དེ་ན་ནང་བློ་ལྡོག་རྣམ་བཞི་སྔོན་འགྲོ་ཡིན་ཞུ་བ་གསུང་བ་མཛད་དེ་འདུག་བ། འོ་དེ་སོང་པ་ཡོ་མ་ཁག་ཅན་མ་ནོག་ཨེ། ད་དེ་བོ་དེ་ཞག་ཞུས་པ་སང་དྲན་གསོ་བཅོས་ཏེ་ཞུས་ཏེ་ནི་ཡ། སོང་པ་སང་ནི་ད་ཨི་བློ་ལྡོག་རྣམ་བཞི་ཉམས་ལེན་པོ་ཉེ་ཞ་ཨི་ན་བསྟན་མཁན་པོ་དག་ས་ཚེ་འདི་ལ་ཞེན་ན་ཆོས་པ་མིན་གསུང་བ་མཛད་པའི་གནས་སྐབས་ན་དེ་ནས་དལ་འབྱོར་རྙེད་པར་དཀའ་བ་འཆི་བ་མི་རྟག་པ་ལས་རྒྱུ་འབྲས་བསྟན་འདུག་བ། དེ་ནས་ཅི་ལོ་གཉིས་པ་བོ་ཁ་ན་འཁོར་བ་ལ་ཞེན་ན་ངེས་འབྱུང་མིན་གསུང་བ་མཛད་མཁན་པའི་ཁ་ནས་འཁོར་བའི་ཉེས་དམིགས་ཡང་ན་འཁོར་བའི་སྐྱོན་ཚང་མ་བསྟན་འདུག་བ། ད་དེ་ཙོགས་བློ་ལྡོག་རྣམ་བཞི་བོ་ཉེ་རང་རྒྱལ་ལ་བཅོས་ཏེ་སྒོམ་ཉན་ན་ན། དེ་ནས་ ད་ཀ་བོ་ཁྱེད་ན་ཁྱད་པར་སྔོན་འགྲོ་རྒྱལ་ལ་ཆ་ཐུབ་ཆ་ནོག་ད། ཁྱད་པར་སྔོན་འགྲོའི་ནང་ཀ་ཟུག་བ་ད་ནི་རྒྱལ་ལ་ཆ་ཐུབ་པ་ཀྱང་ཞུ་ན་ད་དག་ས་ང་དང་ཡིན་ན་བདག་དོན་ལས་གཞན་ན་བྱང་སེམས་མིན་གསུང་བ་མཛད་མཁན་པའི་ཀ་ན་འོ་དོ་དོ་ན་ནོག་ཞུ་རུ་བ། ཅི་ཡ་ཞུ་ན་དེ་ནི་ཨི་བའི་ནང་ང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཞུ་མཁན་པོ་ཚང་མ་ཨི་ནང་ན་ལྟ་ན་ནོག། དེ་ཚང་མ་ཁྱད་པར་སྔོན་འགྲོའི་ནང་ཡོང་ནོག་བ། སོང་པ་སང་ན་ད་ཅི་ནོག་ཞུ་ན་ང་དང་རང་ཡང་ད་རེས་རང་ཡང་རང་འདོད་རྐྱང་རྐྱང་ཅོ་ཅེས་སི་བསམ་པ་ཡོད་པ་སང་ན་གཞན་མ་ང་དང་ཙམ་ཉན་མཁན་གྱོང་ཡོང་ཆུག་ཡིན། གཞན་མ་ང་དང་ཙམ་ཉན་མཁན་ཕམ་ག་ལེན། གཞན་མ་མ་ནི་གྱེན་ལ་ཆ་མི་བཅུག། ང་དང་རང་ཡིན་བསམ་མཁན་ནི་བསམ་པ་ཁུར་ཏེ་དེ་ལྟ་བ་ཁུར་ཏེ་ཡོད་པ་སང་དེ་ལྟ་བ་ནི་མ་ནི་མགོ་ལོག་བ། རང་ཁེ་དང་རྒྱལ་ཁ་གཞན་ལ་བྱིན། གྱོང་དང་བུ་ཁ་རང་གིས་བླངས་ཞུ་མཁན་ནི་བསམ་པ། དེ་རིང་ཨི་ཁ་ནས་ཙམ་ཞིག་ཁེ་བཟང་ཡོད་ན་དེ་བོ་གཞན་མ་ཉེ་རང་རྣམས་ས་ལོ་ང་ཞ་འགྲིག་ག་ནོག་ཟེར་ཏེ་ཧ། སོང་། དེ་རིང་ང་དང་ཨི་ཁ་ནས་མ་ནི་ཉུང་ཅིག་མ་ནི་དགེ་བ་ཞིག་བསགས་མེད་ན་དེ་བོ་སེམས་ཅན་གཞན་ནི་དོན་ལ་ཡིན་བསམ་མཁན་ནི་བསམ་པ་ཞིག་ན་མཉམ་པོ་ཅོ་ཅེས་མེད་ནི་རང་དོན་ནི་བསམ་པ་མ་ནི་དུས་ཐུང་ཅིག་ག་མ་ནི་མ་ཁུར་བ་དེ་ཚོ་དགེ་བ་བསགས་མཁན་ནི་དགེ་བ་བོ་བྱང་ཆུབ་པའི་སེམས་འབྲེལ་མཁན་ནི་དགེ་བ་ཡིན་ཀྱག་སོ་ད། དེ་ཙོགས་སི་སེམས་ཅན་ཚང་མ་དམིགས་པ་སེམས་ཅན་ཚང་མ་དམིགས་ཏེ་སེམས་ཅན་ཚང་མར་བདེ་བ་དགོས་མཁན་ཡིན་ནོག། དེ་ཚང་མར་བདེ་བ་ཐོབ་ཤིག་ཧེ་བསམ་མཁན་ནི་བསམ་པ་འཁོར་མཁན་ནང་གཅིག། ཨི་སེམས་ཅན་ཚང་མར་སྡུག་བསྔལ་ལས་མནར་རེ་འདུག། དེ་སེམས་ཅན་ཚང་མ་སྡུག་བསྔལ་མ་ནི་མེད་མཁན་ཆ་ཤིག་ཧེ་བསམ་མཁན་ནི་བསམ་པ་འཁོར་མཁན་ནང་གཉིས། ཨི་སེམས་ཅན་པོ་ཚང་མ་འཁོར་བ་ནས་ཐར་པ་མ་ཚད་པ་ནི་ཐམས་ཅད་མཁྱེན་པའི་གོ་འཕང་སངས་རྒྱས་ཀྱི་གོ་འཕང་རིན་པོ་ཆེ་ག་ཟུག་ལའང་ཐོབ་ཤིག་ཧེ་བསམ་མཁན་ནི་བསམ་པ་འཁོར་མཁན་པོ་ཅི་ནོག་ཞུ་ན་བྱམས་པ་སྙིང་རྗེ་བྱང་ཆུབ་པའི་སེམས་ཞུ་མཁན་འོ་ཡོད་གསུངས་པ་ནོག་ད་ཁྱད་པར་སྔོན་འགྲོ། དེ་བོ་ག་ཁ་ནས་ལྟ་ན་ཀྱག་ཞུ་ན་བདག་དོན་ལས་གཞན་ན་བྱང་སེམས་མིན་གསུང་མཁན་པའི་ཀ་ན་ད་ཁྱད་པར་སྔོན་འགྲོ་ལྟ་ན་ཀྱག། ད་ཙམ་ཞིག་ཁག་ཆེན་མོ་འདུག། ངེད་ཅག་ལ་ཐུགས་བསམ་སལ་ལ་མཛད་དེ་ཡ། ད་དེ་ཁ་ནས་རྟིང་མཇུག་པའི་ཁ་འཛིན་པ་ཆུང་ན་ལྟ་བ་མིན་ཟེར་ཏེ་གསུང་བ་མཛད་མཁན་ནི་དེ་ནས་དོན་དག་པོ་ཅི་ཡིན་ནོག་ཞུ་ན། ད་དེ་ནང་ནས་བསྟན་བཅོས་ཆེན་པོ་ཞི་གནས། ང་དང་སེམས་མ་ནི་རྒྱལ་ལ་བཅོས་ཏེ་རང་ད་སེམས་པ་བྱམས་སྙིང་རྗེ་བྱང་ཆུབ་པའི་སེམས་རྒྱལ་ལ་བཅོས་ཏེ་གོམས་ཏེ་ཡོད་ན། དེ་བའི་ཁ་ནས་རང་སེམས་མ་རང་ཧ་གོ་བཏང་ཉན་ན་ཀྱག། རང་གི་སེམས་པོ་རང་གི་ཚོད་བཅོ་ཉན་ན་ཀྱག་པ། སོང་པ་སང་ན་དེ་ཙོགས་རང་སེམས་པོ་རང་གི་ཚོད་བཅོས་ཏེ་རང་གི་མ་ནི་བརྟག་དཔྱད་བཅོས་ཏེ། དེ་ན་རང་སེམས་པོ་ཁྱེད་ད་པད་ཞི་གནས་སི་ཁ་རྒྱལ་ལ་བཅོས་ཏེ་བརྟན་པོ་འདུག་ཐུབ་པས་མོལ་ལ་ནོག། ད་ངེད་ཅག་མི་སྐྱའི་སྤྱི་ཚོགས་སི་ནང་ན་ཡོང་འདུག་ཧེ། དང་དེ་རིང་ཞི་གནས་མ་ནི་བརྟན་པོ་ཆ་མཁན་མང་པོ་ཡོང་འདུག། དང་ཅིག་རང་ང་ཤེས་མཁན་ཀ་མང་པོ་ཐུག། ཁོང་ཀུན་ནི་དྲི་བ་མ་མང་པོ་མཛད་དེ་ཡོད། སོང་པ་སང་ན་ཁོང་ང་བདེན་པའི་རང་མ་ནི་མགོ་མ་མ་ནི་ཨི་ཞི་གནས་སི་སྐོར་ལ་མ་ནི་དྲི་བ་མང་པོ་སལ་ཡ། ངས་མགོ་མ་ཅིག་བསམ་ཟེར་ན་ཁོང་ང་མ་ནི་ཁོང་རང་དེ་ཙམ་ལས་ཚ་ཅིག་མེད་དེ་ཅི་འདུག་པ་ཡིན་ནང་ཡིན་མིན་མ་ནི་མང་པོ་ཞིག་མ་ནི་ཨི་ཞི་གནས་སི་སྐོར་ལ་མ་ནི་ཁོ་ང་ཉམས་མྱོང་ཡོད་མཁན་ཅིག་མང་པོ་ཞིག་བཤད་འདུག། ཐུགས་བརྟན་ནི། སྐྱོ་ད་ལེ། སོང་པ་སང་ན་འོ་དེ་ཙོགས་ང་དང་ག་ཟུག་ཞིག་ཡིན་པས་ནི་བསམ་མཁན་ནི་བསམ་པ་ཡོངས་པ་ཡིན་ན་ཡང་དོན་དག་པོ་ཁོང་མ་རྒྱལ་ལ་འདུག་ཡ། ཁོང་མ་ན་ཚད་རྒྱལ་ལ་འདུག། ཞི་གནས་སི་སྐོར་ལ་མ་མཁྱེན་གོ་ཟབ་མོ་འདུག། སོང་པ་སང་ན་ངེད་ཅག་མི་སྐྱའི་ནང་ནའང་ཆོས་རྒྱལ་ལ་བཅོན་བསམ་ན་འོ་ཙོགས་དེ་ནི་ཁོང་ཚོ་བ་ཆོས་སི་སྒྲུབ་པ་ཡི་ཆོས་སི་ཁ་སྤྲོ་བ་ཡོངས་ཏེ་བདེན་པའི་རང་ཆོས་མ་ནི་རྒྱལ་ལ་དེ་ཟུག་མྱོང་བའི་ཐོག་ནས་རང་ང་དེ་ནི་ཉམས་མྱོང་གི་ཐོག་ནས་དེ་ཟུག་བཤད་མཁན་མང་པོ་ཡོང་འདུག་ཡ། མ་བཀྲ་ཤིས་བདེ་ལེགས་ཡིན་ནོ་མི་སྐྱ་ཞིག། དེ་ནང་ན་མ་ནི་དམག་མི་ཞིག་ཡིན་ལོ། ད་དེ་འུན་མིག་དཔེ་ལ་ཐ་ཆད་སི་སྤེ་ར་འདུག་དྲང་པོ་བཤད་ན་སྐྱོ་ད། སོང་པ་སང་ན་དེ་ནས་དེ་ཙོགས་གི་ཁ་ནས་ང་དང་ཧ་གོ་ཅེས་དེ་འོ་ཡོད་དོ་ནོ། ངེད་ཅག་མི་སྐྱ་ཡིན་ན་ངེད་ཅག་སེམས་པ་ཆུང་ཆ་མ་སང་ང་ཅག་འཇིག་རྟེན་མི་ནག་པ་ང་ཅག་ཡི་འཁོར་བའི་ནང་འདུག་མཁན་ང་ཅག་ཡི་མགོ་མེད་ནས་ལ་ཤོག་མཁན། ང་ཅག་གཞུང་གི་ལས་སྣ་ཡོད་མཁན་ཆོས་ཆོས་ཅེས་ཆ་མི་རུག་བསམ་མཁན་ནི་སེམས་པ་ཆུང་མ་ནི་མ་ཅོ། རང་ན་རང་སེམས་མ་ཧ་གོ་བཏང་ང་ན། བདེན་པའི་རང་ཁོང་དེ་ཙོགས་མ་ནི་ཆོས་མང་པོ་ཉམས་ལེན་མང་པོ་ཅོ་མཁན་འདུག། ཁོང་རང་དམིགས་བསལ་ལ་བླ་མ་ཞིག་དེ་ཟུག་བསྟེན་ཏེ་མེད་ལོ། དྲང་པོ་བཤད་ན། ངས་མ་ནི་དེ་ཟུག་གི་ཁྲིད་དང་ལུང་ཟེར་མཁན་ཅང་ཞུས་ཏེ་མེན། ང་རང་རང་ངི་བསམ་པ་བཏང་སེ་ང་རང་རང་ངི་ང་དང་དག་ས་ཡི་བཤད་མཁན་གུན་ནི་ཁ་ནས་ཐེངས་མ་མང་པོ་ཉན་པིན་ལོ་ཡ། སོང་པ་ཕན་ཐོགས་མཁན་ཁ་ཅིག་གི་དེ་ཟུག་ཕན་ཐོགས་འདུག། ངེད་ཅག་ཐུགས་བསམ་ས་ལ་ཤེས་ན་ཧེ། སོང་། དེ་འུ་སྐྱོད་པ་སང་ན་འོ་དེ་ཙོགས་ཞི་གནས་སྒོམ་མཁན་གུན་ན་དེ་ནས་མ་ནི་དེ་ཟུག་གི་ཞི་གནས་སི་ན་ཚད་རྒྱལ་ལ་འདུག། མི་སྐྱ་ཞིག་ག་ཞི་གནས་ན་ཚད་རྒྱལ་ལ་འདུག། དེ་ནས་ད་ང་དང་ཐུགས་བསམ་ས་ཆ་ཡིན་ནོག་མ་ནི་རྒྱལ་ལ་འདུག་བ། སོང་པ་སང་ན་དེ་ཙོགས་ད་ཨི་ཐ་མའི་ཚིག་པའི་ཁ་ནས་ཞི་གནས་དང་ལྷག་མཐོང་ཟེར་མཁན་ལྟ་ན་ཀྱག་ཀའོ། དེ་ནས་ཞི་གནས་ལ་མ་ནི་བསམ་པ་མ་ཡུན་རིང་མོ་ནང་རིང་མོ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 ་ལྟ་ན་མཉམ་པོ་དེ་ནས་རང་གི་སེམས་མི་རང་བཞིན་ལ་ཡོད་མཁན་ནི་ཡོན་ཏན་པོ་རང་གི་མཐོང་ཐུབ་པའི་ཀྱག་ད། རང་གི་ཤེས་ཐུབ་པའི་ཀྱག། དེ་ནང་མཉམ་པོ་རང་འབྲེལ་འགྱུར་ཐུབ་པའི་ཀྱག། དེ་བོ་འབྲེལ་གྱུར་ར་ན་མཉམ་པོ་རང་གི་རིག་པ་ཡེ་ཤེས་ཞུ་མཁན་པོ་ནང་མཉམ་པོ་འབྲེལ་གྱུར་ཏེ་དེ་ནས་ང་ཏང་དེ་བའི་ཁ་ནས་ཅི་ཚང་མ་ང་ཏང་རྩ་ར་ཆད་ཉན་ན་ཀྱག་ད། ག་སེམས་པོ་ལ་འགྲིག་མཁན་ཡིན། ག་སེམས་པོ་ལ་ཕན་ཐོགས་ཆེ་ཅན་ཡིན་ཟེར་མཁན་པོ་ཁོའི་ཐག་བཅད་ནན་ཏེ་ཁོའི་ལམ་མ་ཁྲིད་ཁྱེར་ཅན་ཁྱེར་ར་ཉན་ཆེ་ཅན་ནི་ནུས་པ་ཐོབ་པ་ཀྱག་སོང་ཨ། དེ་སོང་པ་སང་ན་དེ་ནས་ཀུན་བཟང་བླ་མའི་ཞལ་ལུང་ངི་ན་ཐ་མ་རང་སེམས་དེ་ནས་ང་ཏང་བསྟེན་དགོས་ས་ནོག་ཞུ་མཁན་པོ་འོ་དེ་བོ་ཡིན་ཀྱག་ད། དང་པོ་མི་ཡི་བླ་མ་བསྟེན། བར་དུ་དམ་ཆོས་བླ་མ་བསྟེན། ཐ་མ་རང་སེམས་བླ་མ་བསྟེན་ཟེར་ཏེ་དེ་ནས་རང་གི་སེམས་པོ་བླ་མ་ཡིན་མོལ་མཁན་པོ་རང་གི་སེམས་པོ་རང་ཧ་གོ་སྟེ་དེ་ཚོགས་པ་ན་ཚ་གཅིག་གི་ཁ་ནས་ཁྱེར་ཉན་ཆེ་ཆེ་ན་ད་ལྷག་མཐོང་བའི་རིམ་པ་མང་པོ་ཞིག་ཡོང་བ་ཀྱག་སོང་པ་སང་ནས་ད་ང་ཏང་འཛིན་པ་བྱུང་ན་ལྟ་བ་མིན་ཞུ་མཁན་པོ། ཀ་བོ་ཁྱེར་ཏེ་ན་ཞི་གནས་དང་ལྷག་མཐོང་། དེ་ན་ནང་ད་ད་རེས་ཞུ་མཁན་ནོག་བྱམས་སྙིང་རྗེ་བྱང་ཆུབ་པའི་སེམས་ནང་འབྲེལ་ཆེན་མོ་གྱུར་ཏེ་དེ་བའི་ཤུགས་ལ་དེ་ནས་ང་ཏང་སྟོང་ཉིད་དེ་ལྟ་བ་ཟེར་མཁན་པོ་དེ་བའི་ནུས་པ་བསྟན་ཏེ་ཐོབ་པ་ཀྱག་ད། ཚོགས་བསགས་སྒྲིབ་སྦྱང་ཟེར་མཁན་པོ་འོ་དེ་ད་རེས་ང་ཏང་བསོད་ནམས་མའི་ཚོགས་ངན་ལ་ང་ཏང་དཔེར་ན་ཚེ་འདི་ལ་བཤད་ན་གཉེན་པོ་ཅི་ལོ་ཚེ་འདི་ལ་བཤད་ན་ཆོས་པ་མིན་གསུང་བ་མཛད་པའི་གནས་སྐབས་ན་མི་ལུས་རིན་པོ་ཆེ་རྩ་ཆེན་མོ་ཡིན་མཁན་མི་ཚེ་ནང་འགྱུར་བྱ་ཆེན་ཆ་མཁན། དེ་ན་གཙོ་བོ་ཁྱེར་ཏེ་ན། དེ་ལས་རྒྱུ་འབྲས་སི་སྐོར་ལ་བསམ་པ་བཏང་ཆེ་ཆེན་པོ་ཚང་མ་དེ་ནང་ནས་ལྟ་ན་ཀྱག་དེ་བའི་རྒྱུ་དེ་འཁོར་བ་ལ་བཤད་ན་ངེས་འབྱུང་མིན་གསུང་བ་མཛད་མཁན་པའི་ཁ་ནས་དེ་ནས་ཀ་བོ་ཁྱེར་ཏེ་ན་འཁོར་བའི་སྐྱོན་ལྟ་ན་ཀྱག་དེ་གཙོ་བོ་བློ་ལྡོག་རྣམ་བཞི་ཡང་ནས་ཡང་ཡང་ནས་ཡང་སྦྱང་ན་མཉམ་པོ་དེ་ནས་དེ་བའི་ཁ་ནས་ཀ་བོ་བདག་དོན་ལ་བཤད་ན་བྱང་སེམས་མིན་གསུང་བ་མཛད་མཁན་པའི་ཁ་ནས་བྱམས་སྙིང་རྗེ་བྱང་ཆུབ་པའི་སེམས་ཁྱད་པར་སྔོན་འགྲོའི་ཉམས་ལེན་ཚང་མ་དེ་ཁ་ནས་ལྟ་ན་ཀྱག་ད་དེ་ཁ་ནས་ཁྱད་པར་སྔོན་འགྲོ་བཅོས་སེ་དེ་ནས་ང་ཏང་ཕྱག་རྒྱ་ཆེན་པོ་སྒོམ་ཆེ་ཆེན་པོ་དེ་ཁ་ལས་བ་ནོ་བ། ད་དེ་ནས་ང་ཏང་དེ་ཚོགས་པ་ཕྱག་རྒྱ་ཆེན་པོ་སྒོམ་ཆེ་ཆེན་ཟེར་མཁན་པོ་སེམས་མི་རང་བཞིན་པོ་ཡིན་ནོག་ད། སོ་མ་འཛིན་པ་བྱུང་ན་ལྟ་བ་མིན་ཞུ་མཁན་ནི་ལྟ་བ་ཡིན་མཁན་པོ་ཀ་ལྟ་བ་ཡིན་ནོག་ཞུ་ན་ཕྱག་རྒྱ་ཆེན་པོ་ལྟ་བ་ཡིན་ནོག་ཞུ་མཁན་པོ་ནོག་སོང་པ་ས་ནས་ད་ཨི་བོ་དེ་ནས་ང་ཏང་མ་ན་ཚ་ཐོན་པའི་ཀ་ཁྱེར་མཁན་པོ་ཡིན་ནོག་ཡ། དེ་ནས་ཕྱག་རྒྱ་ཆེན་པོ་ནང་མཉམ་པོ་འབྲེལ་མ་གྱུར་ཁ་ནས་དེ་ནས་ག་ཟུག་ང་ཏང་ལྟ་བ་ཞིག་ཕྱག་རྒྱ་ཆེན་པོ་ང་ཏང་ཅི་ལོ་ཉམས་ལེན་ནི་ཁ་རྒྱ་ལ་ཆོས་སེ་རྒྱུན་སྐྱོང་མ་ཐུབ་ཁ་ནས་ལྟ་བ་ཞིག་ཡོད་ན་དེ་ལྟ་བ་བོ་ལྟ་བ་ཡང་དག་མེན་ནོག་ད་མཐར་ཐུག་དེ་ནས་ང་ཏང་ཐོབ་ཅེས་ཅན་ནི་ཕྱག་རྒྱ་ཆེན་པོ་ཟེར་ནང་དེ་ན་འོ་ཡིན་ནོག་མཐར་ཐུག་གི་ང་ཏང་སངས་རྒྱས་པོ་ཞུ་ནང་དེ་ན་འོ་ཡིན་ནོག་མ་ནས་ཡང་སངས་རྒྱས་སི་གོ་འཕང་ཟེར་ཏེ་སྒྲུབ་སེ་སྒྲུབ་སེ་དེ་འོང་ཞེས་བིང་ཆ་ཆེ་ཞིག་མ་ནས་མེད་ཀྱག་དེ་འོ་སྐྱོད་པ་ས་ནས་ཚེ་འདི་ལ་བཤད་ན་ཆོས་པ་མིན། འཁོར་བ་ལ་བཤད་ན་ངེས་འབྱུང་མིན་ཞུ་མཁན་པའི་གནས་སྐབས་པའི་ན་ཁག་ཆེ་ཤོས་དེ་ནས་ང་ཏང་ཅི་ལོ་དེ་ན་གཙོ་བོ་ཁྱེར་ཏེ་ན་དག་ས་དེ་འདུག་བ། བདག་དོན་ལ་བཤད་ན་སྙིང་པོ་མིན་ཟེར་ཏེ་གསུང་བ་མཛད་མཁན། གཞན་ན་བྱང་སེམས་མིན་ཟེར་ཏེ་གསུང་བ་མཛད་མཁན་གནས་སྐབས་པའི་ན་ད་ཚོགས་གཉིས་ཟེར་ན་ནི་བསོད་ནམས་མའི་ཚོགས་དམིགས་བྱ་བསོད་ནམས་མའི་ཚོགས་གཙོ་བོ་དོན་ན་ཀྱག་ད་དེ་ན་ནི། དེ་འོ་སྐྱོད་པ་སང་ན་དེ་བའི་གནས་སྐབས་པའི་ན་ད་ཅི་ནོག་ཞུ་ན་ད་དེ་ན་ཐབས་གཙོ་བོ་ད་ན་མཛད་དེ་ནོག་ད་དེ་ན་ནི། བསོད་ནམས་མའི་ཚོགས་རྒྱ་ཆེན་མོ་བསགས་ཅེས་ཆེན་པོ་ན་མཉམ་པོ་ཐབས་གཙོ་བོ་དེ་ན་ད་ན་རྒྱ་ཡ། རྟིང་མཇུག་གི་དེ་ནས་ང་ཏང་དག་ས་ཡི་ནང་ནས་ཡོང་འདུག་བ་ཀ་བོ་ཁྱེར་ཏེ་ན་ད་དེ་ནང་ནས་ཡང་དེ་ནས་ཚིག་རྐང་གཉིས་པ་བས་ན། ཚིག་རྐང་གསུམ་པ་བས་ན་བདག་དོན་ལ་བཤད་ན་བྱང་སེམས་མིན། འཛིན་པ་བྱུང་ན་ལྟ་བ་མིན་ཟེར་ཏེ་གསུང་བ་མཛད་པའི་གནས་སྐབས་བས་ན་ཤེས་རབ་གཙོ་བོ་ད་ན་མཛད་ད་ཀྱག་ད་དེ་ནང་ནས། ཞུ་ད། སོང་པ་སང་ནས་དེ་ནང་ནས་ཡང་ཤེས་རབ་གཙོ་བོ་ཆེ་ཤོས་པའི་ཀ་བའི་ནང་ནས་ལྟ་ན་ནོག་ཞུ་ན་འཛིན་པ་བྱུང་ན་ལྟ་བ་མིན་ཟེར་ཏེ་གསུང་བ་མཛད་མཁན་ནི་དེ་ནང་ནས་ད་ཤེས་རབ་པའི་ནང་ནས་ཤེས་རབ་པའི་གནས་ཚད་མཐོ་ཤོས་པོ། དཔེར་ན་ང་ཏང་དྭགས་པོ་ཐར་རྒྱན་ནི་ནང་འཇིག་རྟེན་པའི་ཤེས་རབ་འཇིག་རྟེན་ལས་འདས་པའི་ཤེས་རབ་ཟེར་ཏེ་གཉིས་ཕྱེ་ནོག་གོ་མ། འཇིག་རྟེན་ལས་འདས་པའི་ཤེས་རབ་ལ་འཇིག་རྟེན་ལས་འདས་པ་མན་པའི་ཤེས་རབ་འཇིག་རྟེན་ལས་འདས་པ་ཆེན་པོའི་ཤེས་རབ་ཟེར་ཏེ། འོ་དེ་ན་དོན་དག་པོ་ཁྱེར་ཏེ་ན་ད་ཐེག་པ་རིམ་པ་གསུམ་མི་ནང་ནས་ལྟ་ན་ད་ཐེག་ཆེན་ཐུན་མོང་མ་ཡིན་པའི་ཤེས་རབ་ཀ་བོ་ཁྱེར་ཏེ་ན་ཆོས་རབ་རྣམ་འབྱེད་ཀྱི་ཤེས་རབ་ཟེར་མཁན་པོ་དེ་བའི་ནང་ནས་ཕིངས་ཏེ་ལྟ་ན་མཛད་ད་ཀྱག་ད་ཞུ་ད་ལེ། འོ་དེ་སོང་པ་སང་ན་ད་ཨི་གདམས་ངག་པོ་ཚིག་བཞི་མ་ནས་མ་གསུངས་ཀྱག་ད། ཚེ་འདི་ལ་བཤད་ན་ཆོས་པ་མིན། འཁོར་བ་ལ་བཤད་ན་ངེས་འབྱུང་མིན། བདག་དོན་ལ་བཤད་ན་བྱང་སེམས་མིན། འཛིན་པར་བྱུང་ན་ལྟ་བ་མིན། ཡིན་ན་ཡང་ཨི་ཚིག་བཞི་པའི་ནང་ང་དེ་ནས་ང་ཏང་ད་ལམ་མི་རིམ་པ་ཚང་མ་ཡིན་ན་བསྡུས་ཏེ་ལྟ་ན་མཛད་ད་ཀྱག་སོང་པ་སང་ན་དེ་ནས་ཡུ་མ་ནས་ཧ་ལས་ཤ་ཟེར་ད་མ་བྱིན་རླབས་ཆེན་མོ་ནོག་ང་ཏང་ཆོས་ཅོ་ཅེས་ཟེར་མཁན་པོ་མེད་ཀ་མེད་དེ་ན་ང་ཏང་སྣ་ཁ་གཅིག་གཅིག་གི་ནང་ལྟས་ཏེ་དེ་ན་རང་མ་ནས་ཟུག་ཅོ་འོ་ཤེས་མེད་ཀྱག་ཀ་རུང་ས་ནས་ཐོབ་པ་ནོག་ཉེ་རང་། ཡོང་ཞིག་ནས་མ་ཐོབ་ན་ཨང་ཞིག་ནས་ཐོབ་ཅེས་ཡོད་དེ་ནོག་སྐྱོ་ད། དེ་སོང་པ་ད་ཡི་ལམ་མི་རིམ་པ་མ་ནས་ཧ་ལས་ཤ་ཟེར་དེ་ནས་ང་ཏང་རིམ་པ་ཆེན་མོ་ཞིག་ཡིན་ཀྱག་ལམ་རིམ་ཚང་མ་ཡིན་ན་བསྡུས་ཏེ་ཟེར་མཁན་ནི་བྱིན་རླབས་མ་རྩ་ཆེན་མོ་ཅན་ཅིག་ཡིན་ཀྱག་དེ་འོ་སྐྱོད་པ་སང་ན་ད་ཡིན་ན་དོན་དག་པོ་དེ་ནས་ཅི་འདུག་ཞུས་ན་ཁ་ཏོ་དོན་དག་ང་ཏང་མདོར་བསྡུས་ཏེ་ཁྱོང་ན་ཡིའུ། ད་དག་ས་ང་ཏང་ཡིན། དཔེར་ན་ང་ཏང་དྭགས་པོ་ཐར་རྒྱན་ནི་ནང་གསུང་བ་མཛད་དེ་འདུག་བ། དལ་འབྱོར་འདི་ནི་ཤིན་ཏུ་རྙེད་པར་དཀའ། སྐྱེས་བུའི་དོན་གྲུབ་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱི་ནས་ཡང་དག་འབྱོར་པ་ག་ལ་འགྱུར་ཟེར་ཏེ། འོ་ད་དེ་དུས་པའི་ནང་ང་དེ་ནས་སྐྱེས་བུའི་དོན་གྲུབ་ཐོབ་པར་གྱུར་པ་ལ་ཟེར་ར་ན་མཉམ་པོ་ང་དེ་དག་ས་དེ་མི་ཚེ་བོ་ཐོབ་མཁན་པོ་མ་ནུས་པ་ཆེན་མོ་ཡིན་ནོག་ཟེར་ཏེ་གསུང་ང་ཟེར་ཏེ་འདུག་པ། སྐྱེས་བུ་ཟེར་མཁན་པོ་དེ་ནས་ང་དང་རྒྱ་གར་སྐད་དེ་ན་པུ་རུ་ཁྱ། པུ་རུ་ཁྱ་ཟེར་མཁན་ནི་ཚིག་པོ་ཁྱེར་ཏེ་ན་བསྒྱུར་ར་ན་མཉམ་པོ་ནུས་པ་ཆེན་མོ་སྟོབས་ཆེན་མོ་དེ་ཟུག་ཤ་གོ་སོང་ནོག། ད་ཨི་ནུས་པ་ཆེན་མོ་སྟོབས་ཆེན་མོ་ཅན་པོ་ལ་དེ་ནས་ཙམ་ཡོད་ཀྱག་ཞུ་ན་སྐྱེས་བུ་རབ་སྐྱེས་བུ་འབྲིང་སྐྱེས་བུ་ཐ་མ་ཟེར་ཏེ་ནག་གསུམ་མེ་ན་ཕེས་ཏེ་བཤད་ད་ནོག་ཡ། ད་དེ་སོང་པ་སང་ན་དག་ས་ཨི་ཉམས་ལེན་པོ་ཚང་མ་སྐྱེས་བུ་རབ་འབྲིང་ཐ་གསུམ་མེ་ན་བསྡུས་ཏེ་གསུང་བ་མཛད་དེ་ནོག་སོང་ཨ། དེ་ཙམ་ཅིག་ལྡེ་མོ་ཅོས་སེ་ལྟ་ན་མཛད་དོ། ང་དང་མི་ན་ཚ་མཐོན་པོ་ཞིག་མ་ནེ་མེད་ན་ཆོས་ཅོ་ཉན་ཅེས་མེད་མཁན་ནི་སྤེ་ར་ཞིག་མེན་ནོག། སློབ་སྦྱོང་ཅང་གང་མ་ནེ་ཅོ་མ་མྱོང་མཁན་མ་ནེ་ཡི་གེ་ཀ་ཞིག་མ་ནེ་སིལ་མ་མྱོང་མཁན་ནི་མི་ཞིག་ཆོས་ཅོ་ཉན་ཅེས་ཅན་ཐབས་ཡོད་དེ་ནོག། དེ་བོ་སྐྱོད་པ་སང་ན་ད་ཨི་སྐྱེས་བུ་ཆེ་འབྲིང་ཆུང་གསུམ་མེ་ནང་ནེ་ག་ཟུག་བ་དེ་ནེ་ང་དང་ལྟ་ན་ཀྱག་ཞུ་ན། ད་གོ་མ་ང་དང་དེ་ནེ་དག་ས་ཚེ་འདི་ལ་ཞེན་ན་ཆོས་པ་མིན་ཟེར་ཏེ་གསུང་བ་མཛད་པའི་ན་སྐབས་པའི་ན་སྐྱེས་བུ་ཆུང་ངུའི་དེ་ནེ་མ་ཐུན་མོང་ན་ཚང་མ་ན་སྐྱེས་བུ་ཆུང་ངུ་ནང་འབྲེལ་ཡོད་མཁན་ནི་ལམ་པོ་ཚང་མ་གཙོ་བོ་ཅོས་སེ་དེ་བའི་ནང་ལྟ་ན་མཛད་དེ་ཅི་འདུག་བ། སྐྱོད་ད། ད་སྐྱེས་བུ་ཆུང་ངུའི་དེ་ནེ་ལམ་མི་ནང་ནེ་ཅི་ཡོང་ནོག་ཞུ་ན་ཁ་ཏོ། དེ་ནེ་དེ་ནང་ང་ད་རང་རང་གཅིག་པུ་ཞིག་དེ་ནེ་ང་དང་ཕི་ཡ་བསམ་པ་བཏང་སྟེ་དེ་ནེ་ད་ང་དང་བདེ་སྐྱིད་བཙལ་ཅེས། དགེ་བ་སྒྲུབ་ཅེས། མི་དགེ་བ་བཅུ་སྤང་ཅེས། དགེ་བ་བཅུ་སྒྲུབ་ཅེས། འོ་དེ་བོ་ཁྱེར་ཏེ་ན་སྐྱེས་བུ་ཆུང་ངུའི་ཆུང་ངུ་ནེ་རང་གཅིག་པའི་བསམ་པ་ཁུར་ཏེ་བསམ་པ་ཆུང་ངུ་ཅིག་ཁུར་ཏེ་ཡ་དེ་ཆོས་སྒྲུབ་མཁན་པོ་ཡིན་མོལ་ཏེ་དེ་བོ་ད་ན་ཀྱག་ད། དེ་ནེ་གཉིས་པ་བོ་ཁྱེར་ཏེ་ན་འཁོར་བ་ལ་ཞེན་ན་ངེས་འབྱུང་མིན་ཟེར་ཏེ་གསུང་བ་མཛད་དང་མཉམ་པོ་སྐྱེས་བུ་འབྲིང་ཡིན། ད་སྐྱེས་བུ་འབྲིང་ཞུ་ན་མཉམ་པོ་ད་རེས་པའི་སང་རང་དོན་གཅིག་པོ་བསམ་པ་བཏང་མཁན་པའི་སང་ཙ་པིག་ཞིག་སེམས་པ་རྒྱ་སྐྱེད་དེ་ཆོས་སྒྲུབ་པ་ཉམས་ལེན་ཅོ་མཁན་གུན་ནི་ཕི་ཡ་ད་ནེ་མོལ་ལན་ཀྱག་ད་དེ་བོ། ད་དེ་བོ་ཅི་ནོག་ཟེར་ན་རང་དེ་ནེ་ང་དང་གཅིག་པོ་རྟིང་མ་མཐོ་རིས་སི་བདེ་བ་ཐོབ་ཅེས་གཅིག་པོ་བསམ་པ་མ་ནེ་མེན་པ་ལ་འཁོར་བ་ནེ་ཐར་དགོས་ཤེས་འདུག་པ་བསམ་མཁན་ནི་བསམ་པ་ཡོང་ཀྱག་ད། དེ་བོ་བསམ་པ་བོ་ཡོངས་ཏེ་དེ་ནེ་ལམ་བསླབ་པ་གསུམ་མི་ཉམས་ལེན་ཅོ་མཁན་སྐྱེས་བུ་ཆུང་ངུ་ཁོ་རང་གུན་ནི་ལམ་བསླབ་པ་གསུམ་མི་ཉམས་ལེན་ཅོ་ཅེས་ཅན་གུན་ཅོས་ཏེ་དེ་ཚིར་ཀ་གུན་ནི་ཆ་མཁན་ཡིན་མཁན་པའི་བཞག་སྟེ་ད་དེ་བོ་ན་དེ་ནེ་ང་དང་ཅི་ལོ་འཁོར་བ་ལ་ཞེན་ན་ངེས་འབྱུང་མིན་གསུང་བ་མཛད་དེ་ན་སྐབས་པ་ན་སྐྱེས་བུ་དེ་ནེ་འབྲིང་ངི་ད་ཐུན་མོང་ཡང་ན་ང་དང་སྐྱེས་བུ་འབྲིང་དང་ཚང་མ་ན་མཉམ་པོ་ཆ་སྙོམས་ཅོས་ཏེ་དེ་ལམ་པོ་སྟོན་ན་མཛད་ད་ཀྱག། ད་རྟིང་མཇུག་པའི་ཁ་ཚིག་གཉིས་པོ་འདུག་པ་ལེ། ཀ་བོ་ཁྱེར་ཏེ་ང་དང་བདག་དོན་ལ་ཞེན་ན་བྱང་སེམས་མིན། འཛིན་པར་བྱུང་ན་ལྟ་བ་མིན་ཟེར་ཏེ་གསུང་བ་མཛད་མཁན་ཚིག་རྐང་གཉིས་པའི་ཁྱེར་ཏེ་ན་ཅི་ལྟ་ན་ཀྱག་ཞུ་ན། ད་དེ་གཉིས་ཀའི་ཁྱེར་ཏེ་ན་ཐེག་པ་ཆེན་པོའི་དེ་ནེ་ལམ་ཁག་ཆེ་ཤོས་ལྟ་ན་ནོག། ད་ཅི་ཞུ་ན་བྱམས་སྙིང་རྗེ་བྱང་ཆུབ་པའི་སེམས་མང་དེ་ནང་ནེ་ལྟ་ན་ནོག། སྟོང་ཉིད་དེ་ལྟ་བ་ཚིག་རྐང་ཡོག་མ་བའི་ནང་ནེ་ལྟ་ན་ནོག། དེ་སོང་པ་སང་ནེ་ཐེག་ཆེན་ཐུན་མོང་མ་ཡིན་པའི་ལམ་ཞུ་མཁན་པོ་ད་དེ་ནང་ནེ་ལྟ་ན་ཀྱག། སོང་པ་སང་ཡིན་ན་ད་ཙམ་ཞིག་ང་དང་བྱིན་རླབས་ཆེན་མོ་འདུག་གི། དེ་ནེ་ང་དང་བླ་མ་ས་སྐྱ་པ་དེ་ནེ་ཀུན་དགའ་སྙིང་པོས་གསུང་བ་མཛད་མཁན་ནི་ཚིག་པོ་ཚིག་བཞི་མ་ནེ་མེད་ཀྱག་ད། ཡིན་ན་ཚིག་བཞི་བའི་ནང་ད་སྐྱེས་བུ་ཆེ་འབྲིང་ཆུང་གསུམ་མི་ལམ་རིམ་པ་ཚང་མ་འདི་ནང་ནེ། སོང་པ་སང་ནེ་ད་སྐྱེས་བུ་ཆེན་པོ་བོ་ནེ་དེ་ནེ་ལམ་རིམ་པ་ལམ་ཉམས་སུ་ལེན་ཅེས་ཅན་པོ་ཀ་བོ་ཡིན་ཀྱག་ཞུ་ན་དེ་ནེ་ཐེག་པ་ཆེན་པོའི་ལམ་ཀ་བོ་དེ་ནེ་རྒྱུ་ཕ་རོལ་ཏུ་ཕྱིན་པ་དྲུག་ཞུས་ཏེ་དེ་ནེ་ཕར་ཕྱིན་དྲུག་གི་ལམ་བོ་ཡིན་ཀྱག་ཞུ་ད། དེ་བོ་ལ་བརྟེན་ཏེ་དེ་ནེ་ང་དང་འབྲས་བུ་ཕུན་སུམ་ཚོགས་པ་ཀ་བོ་ཐོབ་པ་ནོག་ཞུ་ན་ད་དེ་རིང་ང་དང་འཁོར་བའི་ནང་འཁོར་ཅེས་ཅན་ནི་རྩ་བ་བདག་འཛིན་མ་རིག་པ་དེ་དེ་ནང་དེ་ནེ་ང་དང་འཁོར་བ་ནེ་ཐར་ཅེས་ཅན་ནི་ཀ་བོ་ཁྱེར་ཐར་ཅེས་སི་ཕི་ཡ་གེགས་ཅོ་ཐར་མི་བཅུག་ཅེས་སི་ཕི་ཡ་སྒྲིབ་པ་ཡོད་མཁན་ཚང་མ་ནང་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་མི་བཅུག་ཅེས་སི་ཕི་ཡ་སྒྲིབ་པ་ཡོད་མཁན་པོ་ཚང་མ་ད་རྟིང་མཇུག་གི་སྐྱེས་བུ་ཆེན་པོའི་ལམ་མི་རིམ་པ་བོ་ཁ་ནེ་ལྟ་ན་མཛད་དེ་ཀྱག། ཀ་བོ་དེ་ནེ་ང་དང་བདག་དོན་ལ་ཞེན་ན་བྱང་སེམས་མིན་ཞུ་མཁན་པའི་ཁ་ནེ་ད་ཐབས་ཀྱི་གཙོ་བོ་ནང་ནེ་གཙོ་བོ་ཅོས་སེ་ལྟ་ན་ཀྱག། དེ་ནང་ནེ་ཁྱེར་ཏེ་ན་དེ་ནེ་ང་དང་འཁོར་བ་ནེ་ཐར་པ་ཙམ་མེན་པ་ཐམས་ཅད་མཁྱེན་པའི་རྒྱུ་རིན་པོ་ཆེ་ཐོབ་ཅེས་སི་འབྲས་བུ་རིན་པོ་ཆེ་ཐོབ་ཅེས་སི་ཕི་ཡ་རྒྱུ་འགྱུར་ར་ཀྱག། དེ་ཐོབ་ཅེས་སི་ཕི་ཡ་གེགས་ཅོ་མཁན་པོ་ཚང་མ་མེད་མཁན་ག་ནེ་ཅོ་ཀྱག་ཞུ་ན་འཛིན་པ་བྱུང་ན་ལྟ་བ་མིན་ཟེར་ཏེ་གསུང་བ་མཛད་མཁན་པའི་ཁ་ནེ་འོ་ད་དེ་བའི་ཁ་ནེ་རྟིང་མཇུག་གི་ཁོ་རང་མ་ནེ་འབྲས་བུ་ཁོ་རང་ཡང་དག་པ་བོ་དེ་བོ་ལྟ་ན་ཀྱག་ཡ། དེ་བོ་སོང་པ་སང་ན་དེ་ནེ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དེ་ནེ་ཀ་བོ་ང་དང་དྭགས་པོ་ཐར་རྒྱན་ནི་ནང་ཡོད་མཁན་ནང་བཞིན་ནི་ནོག། ག་ཟུག་གི་ང་དང་ད་སེམས་མི་རང་བཞིན་ཟེར་མཁན་པོ་ཁོ་རང་སངས་རྒྱས་ཟེར་ནོག། སེམས་མི་རང་བཞིན་སེམས་ཀྱི་རང་བཞིན་སངས་རྒྱས་ཟེར་ནོག། ཡིན་ནའང་གློ་བུར་རི་དྲི་མས་ཡང་ན་ཧུན་མེད་ལ་ང་དང་རྐྱེན་རྣམ་སྨིན་ལ་སོགས་འཕྲད་དེ་སྒྲིབ་པ་མང་པོ་སྒྲིབ་སེ་ཡོད་མཁན་པོ་ཚང་མ་མེད་མཁན་ནམ་ཞིག་ཆ་ཐུབ་པའི་དེ་ན་ན་མཉམ་པོ་སངས་རྒྱས་འགྱུར་ཡིན་གསུང་བ་མཛད་མཁན་ནང་བཞིན་ནི་མཐར་ཐུག་གི་ལྟ་བ་ཟེར་ནའང་ཡ་དེ་ནེ་ང་དང་ མཐར་ཐུག་གི་ཐོབ་ཅེས་ཅན་ནི་འབྲས་བུ་ཟེར་ནའང་ང་ཏང་རང་ཚང་མའི་ད་མ་ནེ་དམིགས་ཡུལ་ཆེ་ཤོས་པོ་ཟེར་ནའང་འོ་དེ་སངས་རྒྱས་སི་གོ་འཕང་རིན་པོ་ཆེ་ཟེར་ཁན་པོ་ཨིན་ནོག། དེ་བོ་རྟིང་མཇུག་པའི་ཁ་ཐོབ་ཅེས་ཅན་པོ་དེ་ཟུག་གི་ལམ་རིམ་པ་ཁེ་ན་ཐོབ་བ་ནོག་ཟེར་ཏེ་ད་དེ་བོ་སྐྱོད་པ་སང་ན་ད་དོན་དག་པོ་ཁྱེར་ཏེ་ན་ད་ཨི་ང་ཏང་ཨི་ཅི་ལོ། བླ་མ་ས་སྐྱ་པ་དེ་ནེ་ཀུན་དགའ་སྙིང་པོ་ཟེར་ཏེ་གསུང་བ་མཛད་ཁན་ཁོང་གསུང་བ་མཛད་ཁན་པོ་ནི་དེ་ནེ་ཁོང་མ་ནེ་དགུང་ལོ་12ཤིག་གི་ཡོད་པའི་དུས་ཤིག་གི་ཁ་རྗེ་བཙུན་འཇམ་པའི་དབྱངས་ཟླ་བ་དྲུག་སྒྲུབ་སྟེ་དེ་ནེ་ཟླ་བ་དྲུག་གི་སྟིང་ནེ་ཞལ་དངོས་སུ་མཇལ་གསུང་དངོས་སུ་ཐོས། སོང་ང་། ད་དེ་ཟུག་དེ་ནེ་ང་ཏང་གདམས་ངག་མ་རྩ་ཆེན་མོ་ཞིག་ཨིན་ཀྱག། སོང་པ་སང་ན་ཨིན་ན་ཚུ་ང་ཏང་ས་སྐྱ་བཀའ་རྙིང་རིས་མེད་དེ་གདམས་ངག་ཚང་མ་གཅིག་ཏུ་དྲིལ་ལ་ནོག། ཚང་མ་ཚོགས། དཔེར་ན་ང་ཏང་དགེ་ལུགས་ཀྱི་ལམ་གཙོ་རྣམ་གསུམ་ཟེར་ཁན་ཨིན་འགྲོ། ཡ་དེ་ནེ་ང་ཏང་དཔལ་ལྡན་ས་སྐྱ་པའི་ཕྱོགས་ནེ་བཤད་ཁན་ནི་དག་ས་ང་ཏང་ཅི་ལོ་ཞེན་པ་བཞི་བྲལ་ཟེར་ཁན་ཨིན་འགྲོ། དེ་ནང་ནེ་དེ་ནེ་ང་ཏང་བཀའ་བརྒྱུད་དེ་དེ་ནེ་གསུང་བ་མཛད་ཁན་ནི་སྤྱི་ཡོངས་ནེ་དེ་ནེ་གསུང་ཁན་ནི་ང་ཏང་ཐུན་མོང་ཕྱིའི་སྔོན་འགྲོ་ཨིན་འགྲོ། ད་དེ་བོ་མེན་པ་དེ་ནེ་ང་ཏང་དམིགས་བསལ་ལས་དེ་ནེ་ང་ཏང་བཀའ་བརྒྱུད་ཀུན་ནི་ནང་གསུང་བ་མཛད་ཁན་ནི་ལམ་མི་རིམ་པ་དེ་ནེ་མ་མང་པོ་ཞིག་ཡོད་དེ་ནོག། སོང་པ་སང་ནེ་དེ་ཚང་མ་ཁྱེར་ཏེ་ན་དོན་དག་གཅིག་གཅིག་ཁ་ཕབ་ས་ནོག། ཚང་མ་ཙོགས་སུ་གྱུར་ར་ཀྱག་སྐྱོད་ད། འོ་དེ་སྐྱོད་པ་སང་ན་དེ་ནེ་ཚང་མ་ལམ་རིམ་ཚང་མ་མ་ནེ་ཚང་མ་ཙོགས་སུ་གྱུར་ར་ནོག། ཙོགས་འབབ་ས་གཅིག་གཅིག་ཁ་འབབ་བ་ནོག། ཨིན་ནའང་གསུང་སྟངས་སོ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 ་ནེ་ཡོད་དེ་ནོག། ད་དེ་ན་ནང་དག་ས་ཡི་ཚིག་པའི་ནང་དེ་ནེ་མ་ནེ་ཧ་ལ་ཤ་ས་ང་རང་ཡི་ཙོགས་ཡི་ཅི་ལོ་དེ་ནེ་ང་ཏང་གསུང་ཆོས་ཤིག་ཡོད་པའི་ཡང་དམིགས་བསལ་ལ་ང་ཏང་དུས་ཤིག་ཕིངས་སེ་ཐོས་བསམ་ཅོ་ཅེས་པོ་ནི་མ་ནེ་ཉེ་ཞ་ཚང་མའི་བཀའ་དྲིན་ཨིན་ནས་དྲང་པོ་བཤད་ན་ཉེ་ཞ་འོ་ན་འོ་ཨི་ཙོགས་ཀྱི་ཆོས་ཤིག་བཤད་རོགས་ཅེས་ཟེར་ཏེ་མོལ་པ་སང་ནི་ང་ཡི་སང་ཡི་བས་ན་སྔན་མ་ན་ད་དགེ་བའི་བཤེས་གཉེན་ཀུན་ནི་གོ་ལུང་འདྲེན་མང་པོ་དྲངས་མཛད་དེ་དེ་ནི་བདེན་པ་ཁྲིད་རྒྱུན་ལུང་རྒྱུན་ཅིག་ཡོད་དེ་ནོག། ཨིན་ནའང་དམིགས་བསལ་ལ་ཟུར་དུ་དེ་ནི་ང་ཏང་ལྟ་ཅེས་ཅན་པོ་གོ་ག་ཟུག་ཤིག་ཡང་བཏང་ན་ཕན་ཟེར་ཁན་པོ་ལ་ཙ་པིག་ཞིག་ལྟ་འོ་སོ། དེ་སོང་པ་ཉེ་ཞ་འོ་ན་དེ་ནི་ང་ཏང་ཆོས་སི་སྐུལ་མ་ཟེར་ཁན་པོ་ང་ཞའང་སྐུལ་མ་གྱུར་འདུག་ཡ་ཕྱོགས་ཤིག་ནེ་སྐྱོད་ད། དེ་ནི་ཉེ་ཞ་ལའང་ཕན་ཏེ་ང་ཞའི་སྐུལ་ཁན་ཆོས་སོ་ནོག། ཉེ་ཞའི་ང་ཡ་སྐུལ་ཏེ་ནོག། དེ་སོང་པ་སང་མ་ང་ཏང་རྟེན་འབྲེལ་མ་རྒྱལ་ལ་འདུག། དེ་སོང་པ་སང་ན་དེ་ནི་ངའི་རེ་བ་བོར་མྱོང་ཅེས་ཅན་ནི་དུས་ཀུན་ནི་ན་ད་རུང་ཨིན་ན་ང་ཏང་ཡི་ལམ་རིམ་ཚང་མ་རྒྱལ་ལ་ཅོས་ཏེ། ཙ་པིག་ཞིག་དོན་དག་ཉུང་ཅིག་གི་ནང་ང་ཚིག་རྐང་བཞི་ཞིག་མ་ནེ་མེད་ནའང་དེ་ན་ནི་དོན་དག་མ་རྒྱ་ཆེན་མོ་ང་ཏང་རྒྱ་སྐྱེད་དེ་བསྟན་ཅེས་ཅན་མ་མང་པོ་ཡོང་བ་ཀྱག། ཨིན་ན་ནང་ཙོགས་ལ་ད་རུང་ང་ཏང་མ་མང་པོ་ཞིག་ཡོད་དེ་ནོག། དེ་ཚང་མ་ཉེ་ཞ་ཚང་མ་ཐུགས་ཕན་གསོས་ན་ཉེ་ཞ་ཚང་མ་ལ་ཕན་ཐོགས་སྐྱོད་ད་ན་ཏན་ཏན་ལ་ཞུ་ཅེས་པོ་ཁོ་ང་ཞའི་འགན་ཅིག་ཨིན་ནོག་ཡ། དྲང་པོ་བཤད་ན་ང་ཞ་ཨི་ཙོགས་འགན་ཅིག་བཀལ་པ་ནི་བ་ན་ང་ཞ་མིང་ཅིག་སལ་ཏེ་ནོག། ཨི་མིང་སལ་ཅེས་པོ་ན་ང་ཏང་རང་དོན་དག་ག་ཕི་ཡ་མ་ནོག། ཁོ་ད་ཉེ་ཞ་སྤྱི་ཚོགས་ཤིག་ག་ཕན་ན་ན། ལགས་པའི་སྤྱི་ཚོགས་ཙོགས་ཤིག་ག་ཕན་ན་ན། ཡང་སུ་མི་རིགས་ཤིག་ག་ཕན་ན་ན། དེ་ཟུག་ཤིག་ག་ཕན་ཅེས་ཟེར་ན་བསམ་པ་ཞིག་གི་དེ་ཟུག་ཤིག་གི་བཞག་སྟེ་དེ་ནི་མིང་སལ་ཏེ་ནོག་མ་ནེ་ཡང་ཅང་ང་ཏང་མིང་པོ་དེ་ཟུག་ག་ང་ཏང་མེད་ནོག། དེ་སོང་པ་སང་ཡུ་ང་ཞའི་ལས་འགན་ཨིན་ནོག། ཉེ་ཞ་ཚང་མས་ཅི་ཞིག་གི་ཟུག་ཆ་ནའང་མོལ་ལ་ཙ་ད་རུང་ཨི་ཆོས་པོ་ཤོད་མོལ་ལ་ཙ་ཉན་ཁན་པོ་ང་ཞའི་ཞབས་ཏོག་ཞུ་ཅེས་ཨིན་ནོག། མ་ཉན་ཁན་པོ་མ་ཉན་ཨིན་ནོག། ང་ཞ་མ་ཤེས་ཁན་མ་མང་པོ་ཡོད་དེ་ནོག་ད་རུང་། དེ་སྐྱོད་པ་སང་ནི་དེ་ནི་དུས་དུས་སི་ཀ་ཡང་མདང་ནེ་བདེན་པའི་མི་མང་པོ་ཕོན་མང་པོ་ཡོངས་ཏེ་མོལ་ལ་ཙ་འདུག། ཏན་ཏན་ལ་ང་ཡ་མ་ཕན་ཐོགས་ས་རག་ཟེར་ཁན་པོ་ཡ། དེ་བོ་མ་ཚད་པའི་མདང་ང་ལགས་ལ་ཆ་ཟ་ན་མི་མ་ནེ་མ་ཤེས་ཁན་ནི་མི་མང་པོའི་དངོས་སུ་ཁོ་རང་ང་ཏང་གདོང་ནང་གདོང་ཐུག་སེ་མ་ནེ་མང་པོ་མོལ་ཁན་ཡོངས། ཏན་ཏན་ནི་ཉེ་ཞ་ཚང་མས་དེ་བོའི་སྐོར་ལ་ཐུགས་སྣང་མ་ནེ་མཛད་འདུག། དེ་བོ་མ་རྒྱལ་ལ་ནོག། མི་ཚེ་ནང་དགོས་སྟོམ་ཅན་པོ་ཆོས་པོ་རང་ཨིན་ནོག་མ་ནེ་ཡང་ཅི་དེ་ཡ། ད་ད་རེས་དེ་ན་གདམས་ངག་པའི་ནང་ཡོད་ཁན་པོ་ཨིན་ནོག། སོང་པ་སང་ན། ཉེ་ཞ་མི་ཚེ་ག་ཟུག་ཞིག་ཕུད་ནའང་ཕུད་ནེ་དགོས། ད་ཕུད་པ་སང་ན་ཆོས་ཤིག་ནང་འབྲེལ་ཡོད་ཁན་ནི་མི་ཚེ་ཞིག་ཕུད་ཨིན་བསམ་ན་ཐོ་རེ་ཤི་ཞག་པོ་རང་རྐང་པ་ཐར་རྐྱང་སེ་འཛུམ་ཤིག་ཤིག་ཅོས་ཏེ་ད་རུང་ང་ཏང་མཐའ་འཁོར་ལ་ཡོད་ཁན་ནི་གཉེན་དྲུང་པོ་མཐའ་འཁོར་ལ་ཡོད་ཁན་ནི་རང་ངི་དེ་ནི་ང་ཏང་ཕྲུ་གུ་ཚང་མ་ལ་བསླབ་བྱ་བཏང་སེ་ཤི་ཅེས་ཡོད་དེ་ནོག་པ། དེ་ནི་དེ་ཟུག་གི་ང་ཏང་ཡོད་པའི་དུས་པའི་ཀ་ནེ་ཆོས་བཏང་ཁན་ཅིག་ཡོད་ནའང་རྒྱལ་ལ་ཅོས་ཏེ་མ་ཉན། ཉན་ཅེས་སི་འདོད་པ་ཞིག་ཡང་མ་ཡོང་། ཀྱང་དེ་ན་ལས་པའི་ཀྱང་ཀྱང་ཁ་མགོ་འཁོར་རེ་ཡེངས་སེ་འདུག་པ་སང་ད་ནི་ཐོ་རེ་ཤི་ཁིས་པོ་ལ་ད་རང་འགྱོད་པ་ཞིག་ཡོང་སེ་ཤེས་ན་དེ་མ་ནེ་ང་ཏང་སེམས་པ་སྐྱོ་མེད་སྤེ་ར་ཨིན་ཀྱག། གནས་ཚུལ་རྒྱལ་ལ་ཞིག་མ་ནེ་མེན་ཀྱག། སོང་པ་སང་ནི་ཉེ་ཞ་ཚང་མ་བདེན་པ་རང་མ་ཉེ་ཞ་རང་ངི་ཐུགས་བསམ་གསལ་བཟོ་ནང་ཉེ་ཞ་ཚང་མའི་ཁྱེད་དེ་ན་ལྟ་སྟངས་གུན་ནང་མ་རྒྱལ་ལ་འདུག། ཨི་བོའི་སྐོར་ལ་ཉེ་ཞ་ངོ་ནེ་ཚང་མ་ནེ་ཅི་ལོ་འདོད་པ་རྒྱལ་ལ་ཅོས་ཏེ་སྣང་དག་རྒྱལ་ལ་བོར་འདུག། དེ་ན་གཙོ་བོ་ཁྱེད་དེ་ན་ཆོས་སྐུལ་ཚོགས་པ་འོ་ན་མ་བཀའ་དྲིན་ཆེན་མོ་འདུག། དྲང་པོ་བཤད་ན། ག་བཀྲ་ཤིས་དབང་རྒྱལ་ལས་དབུ་མཛད་དེ་ཆོས་སྐུལ་ཚོགས་པའི་ཚོགས་མི་ཀ་ང་ཏང་ཡུལ་མང་པོ་ནེ་ཡོད་དེ་ནོག་ཡ། ལས་བྱེད་པ། དེ་ཚང་མའི་སང་ག་བཀྲ་ཤིས་དབང་རྒྱལ་ལ་རྒྱབ་རོགས་ནང་དཔུང་ཤེད་ཅོས་ཏེ་པད་མཉམ་པོ་ང་ཏང་ཕྱག་ལས་མང་པོ་མཛད་དེ་ནོག། འོ་དེ་བོ་མ་ཚད་པའི་དེ་ནི་དེ་བོ་ལ་ཉེ་ཞ་མི་མང་ཚང་མའི་སང་མ་སྤྱོད་པ་རྒྱལ་ལ་འདུག་ཡ། ང་ཏང་མཐོང་ས་ནོག་ཨེ། སྔན་མ་ན་ང་ཏི་ཨི་མ་ནེ་དག་སི་ཙོགས་ཝ་ཊས་ཨེབ་ཞུ་མ་ན་ད་དེ་གུ་རུབ་མང་པོ་ཕེས་འདུག་པ། གུ་རུབ་མང་པོ་ཕེ་ན་ཉམ་པོ་དེ་ན་མ་ནེ་པད་མ་ནེ་ཅི་ཚང་མ་ཐོབ་ཁན་པོ་ཚང་མ་བཀལ་འདུག་པ་སྔན་མ་ན། ད་དེ་ནས་ཀ་བཀྲ་ཤིས་དབང་རྒྱལ་ལི་ཐེངས་མ་མང་པོ་ཞུས་སོང་། ངེད་ཅག་ཚང་མ་ཡི་ཟུག་མ་ཅོ་ཡུ་ཆོས་དང་འབྲེལ་ཡོད་ཁན་ཅིག་ཡིན་ཙི། ང་ཡི་སང་འོ་ན་དེ་ཟུག་ཞིག་ཁྲོ་ཞིག་བཏང་སེ་ཞུས་པ་སང་ན་ངེད་ཅག་ཧ་གོ་སྟེ་དང་དེ་རིང་གུ་རུབ་ཀུན་ནི་ནང་ང་ཡང་ཆོས་མ་ནེ་མ་འདྲེས་ཁན་ནི་ང་ཏང་འཇིག་རྟེན་ནི་ནང་ན་སྐབས་བེ་དེ་ན་འོ་སྟོམ་ཅན་ཚང་མ་ཁྱེད་དང་ངེད་ཅག་ཚང་མ་སྤེལ་ལ་མི་རུ་བ། འོ་དུ་ང་ཏང་བདེན་པའི་གྲུབ་འབྲས་ཤིག་ཡིན་ནོག་ཡ་མ་རྒྱལ་ལ་ནོག་གྲུབ་འབྲས་བཟང་པོ། འོ་ཙོགས་མི་ཞིག་གི་ཆོས་ལ་ཐོས་པ་ཅོ་ན་ཨི་ཙམ་ཞིག་གི་རྒྱལ་ལ་ཆ་གོ་ཤེས་ཅན་པོ་ཁག་ཆེན་མོ་ཡིན་ནོག་བ་ད། ཙམ་ཞིག་ཐོས་པ་ཅོ་ཙམ་ཞིག་རྒྱལ་ལ་ཆ་དེ་ཙམ་ཞིག་ངེད་ཅག་ཅོ་བཟོ་བོའི་ནང་ཁང་རྒྱལ་ལ་མཐོང་བཟོ་བོའི་ནང་རྒྱལ་ལ་ཆ་ན་ཆོས་པོ་ངེད་ཅག་ཕན་ཁན་ནི་རྟགས་པོ་དེ་ཁན་ནི་བསྟན་ཏེ་ནོག་བ། འོ་དེ་སྐྱོད་པ་སང་ན་དེ་ནི་ཚོགས་མི་ངོ་ནས་ཚང་མ་ཕན་ཐོགས་ཆེན་མོ་འོ་བརྒྱལ་ཆེན་མོ་རྣམས་ཏེ་ནོག་ཀ་བཀྲ་ཤིས་དབང་རྒྱལ་ལ་ངེད་ཅག་ཚང་མ་ད་རུང་ངི་ནང་མ་ནེ་འཆམ་པོ་ནང་མཉམ་པོ་རྒྱབ་རོགས་ནང་དཔུང་རིགས་ཅོན་གྱི་ནང་ངེད་ཅག་ཚང་མའི་མ་ནེ་ཕྱག་ལས་མ་གང་ཤན་མཛད་འདུག་དེ་ན་མཉམ་པོ་ང་ཞ་སང་དུས་མེད་དེ་ནང་ཕིང་སྟེ་ད་ངས་ཙམ་ཉན་ཁན་ཅིག་ཞབས་ཏོག་ཞུ་ཁན་ཅོ་སོང་བ་ལེ་འབྲོང་ན་ནི། ད་རུང་ངི་ནང་ཡོང་ཆ་ཅན་ནི་དུས་སི་ནང་ཞབས་ཏོག་འབྲོང་ཁན་པོ་ཞུ་ཅན་ནོག་དེ་ནས་ང་གཅིག་པོ་མེན་ནོག་ཀ་བོ་གི་ད་ན་ཆོས་སྐུལ་ཚོགས་པའི་ནང་ང་དང་གསུང་ཆོས་སལ་ཁན་ནི་དགེ་བའི་བཤེས་གཉེན་མང་པོ་ཡོད་དེ་ནོག་ཁོང་ཚང་མ་དུས་མེད་དེ་ཅི་ནང་དུས་ཕིང་སེ་མ་ནེ་གསུང་ཆོས་མ་མང་པོ་སལ་ལེ། གསུང་ཆོས་སལ་ཁན་པོའང་ང་དང་ཟླ་ཁ་ཅིག་ནང་ཞག་ཁ་ཅིག་མེན་ནོག་ཨི་ཆོས་སྐུལ་ཚོགས་པ་ཟེར་ཁན་པོ་དེ་རིང་སང་ང་དང་ལོ་ཧ་ལམ་ལྔ་དྲུག་གི་སྔན་ནས་ཕར་ལ་ང་དང་ཚང་མས་མ་ནེ་ཚང་མས་དེ་ནང་གོ་བསམ་པ་བློ་མཐུན་གཅིག་སྐྱོད་དེ་སྤྱོད་པ་མ་ནེ་བཟང་པོ་ནང་མཉམ་པོ་ལྟ་བ་མ་བཟང་པོ་ནང་མཉམ་པོ་ང་དང་ནི་མ་ནེ་ཅི་ལོ་ང་དང་དེ་མོ་བྱས་ནས་མ་ནེ་བྲལ་མ་ནེ་མ་རིག་པ་ཀྲུ་ཞིག་སེ་ཆ་མ་བཅུག་པ་ལྡེ་མོ་ཅོས་སེ་དན་པོ་ཅོས་སེ་བོར་རེ་ཡིན་ནོག་ད་རུང་ཡིན་ནའང་བོར་དགོས་ཤེས་ནོག་ཡུ་ང་དང་མིག་ལྟོས་བཟང་པོ་དགོས་ཤེས་ནོག་དེ་ལགས་པའི་སྤྱི་ཚོགས་སུ་ནས་ནང་སོང་ཨ། དེ་སོང་པ་ས་ནི་གཞན་དག་ང་དེ་ལགས་སེ་སྤྱི་ཚོགས་ན་ང་ཞ་ཚོགས་ཁོ་ནི་ཚོགས་འོ་སོ་མ་ནེ་མེད་ཀྱག་པ་མི་འདྲ་ང་དང་མི་མང་པོ་ཨ་ན་ཁོ་རང་བཞུགས་ཏེ་ཡོད་དེ་ནོག་པ། ཡིན་ནའང་ཆོས་ཕྱོགས་ཀྱི་དེ་ནི་དེ་ཙམ་ཅིག་མཛད་རིམ་ཅིག་དེ་ཙམ་ཅིག་བཅུ་ཨ་མ་ནེ་མེད་དེ་ནོག་ཡ། བར་བར་ཀར་ལ་ང་དང་ཡོད་ན་མ་ནེ་གཞན་ང་དང་དཀོན་མོ་ནོག་པ། འདུག་ཅེས་འདུག་པ་ཡིན་ན་ཟུག་ང་དང་ཅི་ལོ་དག་ས་ང་དང་ཆོས་སྐུལ་ཚོགས་པ་མ་ནེ་མེན་པ་ལ་ནང་པའི་ཆོས་སྐུལ་ཚོགས་པ་མེན་པ་ལ་ཡང་ང་དང་ནང་པའི་ཚོགས་པ་མང་པོ་འདུག་པ། ཡིན་ནའང་དེ་ཙམ་ཞིག་གི་དེ་ནི་ལས་འགུལ་ཅིག་སྤེལ་ལ་ལ་མ་མཐོང་། ཡིན་ན་ཟུག་ཡ་ཁོང་རང་ཀུན་ལ་ཐུགས་ཁྲེལ་ཆེན་མོ་ཡོད་ཁན་པའི་བཞག་སྟེ་ཡིན་འགྲོ། ཁོ་བདེན་པའི་རང་སྤྱི་ཚོགས་ཤིག་གི་ནང་ཡོད་པ་སང་སྐྱིད་སྡུག་མི་ཡ་མ་མང་པོ་ཞིག་ཡོད་འགྲོ། དེ་བས་ཁ་ནས་ང་དང་ཨི་ཟུག་སོང་སྟངས་ཡིན་འགྲོ། ཡིན་ནའང་དེ་ནི་ན་ནིང་ཁྱེད་དེ་ན་ནང་པའི་ཀ་བོ་ང་དང་ཚོགས་འདུ་སི་ཕྱོགས་ནས་ཡིན་འགྲོ། ཡ་དེ་ནི་ང་དང་ཁོང་ནས་སང་ང་དང་ཡི་བ་མ་ནས་ཅི་ལོ་ང་དང་ད་རྒྱབ་སྐྱོར། རྒྱབ་སྐྱོར་རྒྱལ་ལ་ཅོ་ཅོ་ཨ་ཟ་ཐོག་པ། འོ་དེ་སོང་པ་སང་ནས་ཀ་བཀྲ་ཤིས་དབང་རྒྱལ་ལ་དེ་ཟེར་ན་ངེད་ཅག་འོ་ནས་སང་མ་ནས་སྤོབས་པ་ཡར་སྐྱེད་ས་ལ་ཟ་ཐོག་དེ་འོ་ང་ཅག་ཚང་མ་སྤོབས་པ་ཡར་སྐྱེད་བཏང་ཁན་ཙོགས་སེ་དྲང་པོ་བཤད་ན། སྐྱོ་ད་ཅི་ཡ་ཞུ་ན་ང་ཞའི་འགོ་ཁྲིད་ཁན་པོ་ང་ཞའི་ཡིན་ན་ཁྱེད་ད་ན་ཕྱག་ལས་མ་ནས་འགན་རྒྱལ་ལ་ཁུར་ཁན་པོ་ཨ་དེ་ཟུག་ངེད་ཅག་མཛད་ད་ན་དེ་ནི་མ་རྒྱལ་ལ་འདུག་དེ་མ་ནས་འཇིགས་པོ་འདུག་འོ་དེ་ཙོགས་ང་དང་རྒྱལ་ལ་ཡོད་ན་མ་འོངས་པ་ན་ཡུལ་ཚོ་ཁོ་ན་བརྟན་པོ་ལུས་ཅེས་ཡོང་། དེ་སོང་པ་སང་ནས་ཤིག་ཅེས་སི་བསམ་པ་བོ་བཏང་ན་དེ་ནི་ཁོ་ཕྱོགས་ཤིག་ནས་དེ་ཤིག་ཁན་པོ་ཞིག་ཨང་ཤི་ཅེས་སི་ནོག་ཡ་ཁོའི་བཞག་སྟེ། དེ་བོ་ཞིག་ན་ང་དང་དག་ས་སྒམ་ཡུལ་མང་པོའི་ནང་ང་དེ་ཀ་བོ་ཁྱེད་དང་ཉན་ཁན་མང་པོ་འདུག་སྒམ་ཡུལ་མང་པོའི་ནང་ཕན་ཐོགས་ས་རག་ཟེར་ཁན་མང་པོ་འདུག་སྐྱོ་ད། འོ་དེ་སོང་པ་སང་ནས་ད་རུང་ཡིན་ན་ཡང་དེ་ནས་ཅི་འདུག་ད། ཡོང་ཆེ་ཆ་ནས་དུས་ཁོ་ན་ངེད་ཅག་རྒྱལ་ལ་ཅོས་སེ་ཕན་ཐོགས་ས་སི་རེ་བ་ཡིན། དེ་ནས་མཉམ་པོ་ད་རུང་ཡིན་ན་ཕན་ཐོགས་ས་ན་ངེད་ཅག་འབྲེལ་ཡོད་ཁན་དག་ས་ང་དང་ཡི་ཀ་བ་རི་ག་མི་200་300་རིག་ཙོགས་རུ་ཡོང་འདུག་ཡ་དེ་བོ་མ་ཚད་པའི་ཡི་ཡུ་ང་དང་ཨ་ཟུག་གོ་ཅི་ལོ་སྟིང་ནས་ང་དང་ཤེར་ཅོ་ན་མཉམ་པོ་དེ་ནས་མི་སྟོང་མ་ནས་ཁ་ཅིག་གི་སྟོང་དྲུག་བདུན་རི་ཙོགས་རིག་དེ་ཙམ་རེ་ཡང་ལྟ་ཁན་ཡོང་འདུག་དེ་ཡང་སན་ཁན་ནང་ཡོང་འདུག་འདུག་དེ་བོ་མ་རྒྱལ་ལ་འདུག་དེ་ནས་ངེད་ཅག་འོ་ནས་སང་ཙམ་ཉན་ཁན་ཤེར་ཅོས་སེ་ཡ། གཞན་ང་དང་ཡིན་ན་ཟུག་དེ་ཁོ་ཟེར་ར་ནོག་དེ་རིང་ཚག་པ་ཟེར་མི་ཤེས། ཤེར་ཅོས་དེ་ཟུག་ཤིག་ཟེར་མི་ཤེས་ཡ། ཡིན་ནའང་ཕྱོགས་ཤིག་ནས་ཁོ་ཡིའུ་ང་དང་ཡིན་ཡང་ངེད་ཅག་འོ་ན་འོ་སྟོམ་མེད་ཁན་ནི་རིགས་པོ་ཚང་མ་ནི་ཀ་ནས་ཀ་རུ་ཤེར་ཅོ་རུག་པ། ཕན་ཐོགས་ས་ན་རང་གཉེན་དྲུང་ཀུན་ལ་བཀོལ་བ། རང་ནང་ཁ་པའི་མི་ཡུལ་ལ་བཀོལ་བ། ཨི་ཟུག་ཤིག་འདུག་ཨི་བོའི་ཀ་བསམ་པ་གཏོང་ཧེ་ཟེར་ན། དེ་ནི་ཁོང་ནས་སང་བདེན་པའི་ནང་ང་དང་ཁོང་ལ་ཕན་ཐོགས་ས་ནོག་ངེད་ཅག་རྒྱུད་དེ་ཕན་ཐོགས་ས་ནོག་ངེད་ཅག་དགེ་བ་ཚང་ད་ནོག་ཡ། དེ་ན་མཉམ་པོ་ཕྲུ་གུ་ཆུན་ཀུན་ལ་མདང་དེ་རིང་མོ་བೈལ་མང་པོ་ངེད་ཅག་ན་བསྟན་ཏེ་བོར་ར་ནོག་ཕྲུ་གུ་ཆུན་ཀུན་ལའང་ཆོས་སི་ཙོགས་རེ་ཉན་བཅུག་ན་ཕྲུ་གུ་ལ་ད་དཔེ་ནའང་དེ་རིང་བདེན་པའི་དེ་བོ་ང་དང་ལུས་སད་ཀྱག་སོང་པ་སང་ནས་དེ་ན་ཡོང་ཆ་ཆ་ནས་ཕྲུ་གུ་ནང་ཆོས་ལ་མ་ནས་མ་ནང་བ་བོར་ཁན་ནི་ཕྲུ་གུ་རིགས་སྐྱེས་ན་དེ་ནི་ངེད་ཅག་ཕ་མ་ཕྲུ་གུ་རེ་རེ་གཉིས་རེ་མ་ནས་སྐྱེས་མེད་འགྲོ། ད་མ་སྐྱེས་ཁན་བང་གོ་ཆག་ཏུ་སྐྱེས་ཟིན་འགྲོ་ད་ཡ། སྐྱོ་ད། འོ་དེ་ཟུག་ཤིག་ཡིན་ཀྱག་ད། ནས་ད་མང་པོ་ཞིག་ཅང་མི་ཞུ། དེ་ནས་ཚང་མ་ལ་འཇུ་ལེ། དེ་ནས་ངེད་ཅག་ཡིན་ནའང་ཐུགས་སྣང་མཛད་འདུག། དེ་ནས་ཡོང་ཆ་ཅན་ནས་དུས་ཟེར་ན་ད་རུང་མང་ང་སང་མང་ང་ཙམ་ཉན་མཁན་ཚང་མས་ཐུགས་སྣང་བོར་ཐུབ་ན་དེ་བས་ཁ་ནས་ངེད་ཅག་ཕན་ཐོགས་ལེན་ཐུབ་ན་འོ་དེ་ནས་ངེད་ཅག་མ་ནས་དེ་བས་ན་རང་མི་ཚེ་ནང་ཕན་ཐོགས་ཆ་ཅན་ཅིག་ཡིན་ནོག། ཡང་ཅང་ཟུག་ཞིག་དེ་ནང་ནས་ང་དང་གཞན་མ་ཞིག་གི་ཕི་ཡ་ཅང་མེན་ཀྱག། རང་ང་དོན་དག་ཡིན་ཀྱག། ཆོས་ཤིག་བཤད་དེན་བསམ་ནའང་ད་རེས་ནས་ཕར་ན་དག་ས་ཚགས་པ་ཆོས་བཤད་མཁན་ནི་མི་ཞིག་ཡིན་ནའང་བསམ་པ་བཟང་པོ་དང་སོ་ཆོས་བཤད་ད་ན་དགེ་བ་རྒྱ་ཆེན་པོ་བསགས་ཀྱག། ཉེ་ཞ་ཙོགས་ཤིག་ཡིན་ནའང་སན་མཁན་ནི་བསམ་པ་བཟང་པོ་ན་མཉམ་པོ་རང་སྟེ་ཉེ་ཞ་ཚང་མས་སན་ན་འོ་ཉེ་ཞ་འོ་ན་དགེ་བ་མ་རྒྱ་ཆེན་པོ་བསགས་ཏོ་ཀྱག། སོང་པ་སང་དེ་ནི་ང་དང་ཚང་མས་དགེ་བ་ཙམ་ཞིག་བསགས་ཏེ་ཡོད་ནའང་དེ་ཚང་མ་བདག་དང་འཁོར་འདས་ཐམས་ཅད་ཀྱི་དུས་གསུམ་དུ་བསགས་པ་དང་ཡོད་པའི་དགེ་བའི་རྩ་བ་འདིས་བདག་དང་སེམས་ཅན་ཐམས་ཅད་མྱུར་དུ་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་རིན་པོ་ཆེ་ཐོབ་པར་གྱུར་ཅིག། དེ་ཚང་མ་ལ་འཇུ་ལེ། བཀྲ་ཤིས་བདེ་ལེགས། ཡ་འཇུ་ལེ། ཡ་འཇུ་ལེ་ཇུ་ཚང་མ་ལ་འཇུ་ལེ།